ܒܒܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܐܝܟܐ ܕܝܬܘܢ ܒܫܡܥܝ، ܫܦܩܬ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܝܐ ܥܡ ܟܠܢ، ܐܡܝܢ. ܒܕܐܗܐ ܝܘܡܐ، ܐܗܐ ܚܠܩܬܐ ܕܒܥܒܕܐ ܝܘܢ، ܐܗܐ حلقة ܕܒܥܒܕܐ ܝܘܢ، ܝܠܗ ܒܢܝܬܐ ܥܠ ܗܡܙܡܢ ܕܡܪܢ ܐܡܝܪܐ ܠܗ ܩܐ ܕܗܘ ܐܢܫܐ ܕܝܗܘܐ ܫܦܝܠܐ. ܐܡܝܪܗ ܩܐ ܕܝܗ ܒܥܝܬ ܦܝܫܬ ܒܣܝܡܐ؟ ܟܠܗ ܗܡܙܡܬܝ ܠܕܐܗܐ ܒܬ ܗܘܝܐ، ܒܥܝܬ ܦܝܫܬ ܒܣܝܡܐ؟ هل تريد أن تشفى؟ ܝܢ do you want to be healed؟ ܘܐܗܐ ܐܝܟܐ ܒܬ ܩܪܚ ܠܗ؟ ܒܬ ܩܪܚ ܠܗ ܓܘ إنجيل ܝܢ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ5. ܐܢܐ ܡܘ ܒܥܒܕܢ؟ ܓܪܒܢ ܩܪܢ ܚܕܟܡܐ ܓܪ̈ܓܐ ܩܐ ܕܝܘܟܘܢ ܡܢ ܓܪܓܐ ܩܕܡܝܐ ܗܠ ܓܪܓܐ ܕ14، ܣܒܒ ܓܪܓܐ ܕ14 ܣܪܛܐ ܝܠܗ ܒܕܐܗܐ ܐܢܫܐ ܐܝܢܝ ܕܒܘܬ ܕܝܗ ܐܕܝܘܡ ܝܘܡܐ ܒܬ ܗܡܙܡܢ. ܒܣ ܬܝܡܘܢ، ܐܢܝ ܡܢܘܟܘܢ ܕܐܝܬܠܗܘܢ ܐܘܢܓܠܝܘܢ، ܟܬܒܐ ܩܕܝܫܐ ܡܢܗ، ܡܨܝܬܘܢ ܦܬܚܝܬܘܢ ܠܗ ܡܢܝ ܘܐܙܠܚ ܠܝܘܚܢܢ، ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ5، ܘܡܢ ܓܪܓܐ ܕ1 ܗܠ 14 ܒܬ ܩܪܢ ܩܐ ܕܝܘܟܘܢ. ܒܬܪ ܕܐܢܝ ܗܘܐ ܠܗ ܥܐܕܐ ܕܝܗܘܕܝ̈ܐ ܘܣܩ ܠܗ ܝܫܘܥ ܠܐܘܪܫܠܡ. ܐܝܢܐ ܐܝܬ ܗܘܐ ܓܘ ܐܘܪܫܠܡ ܟܣ ܕܪܘܙܐ ܕܥܪ̈ܒܐ، ܝܢ ܐܡܪܚ ܒܩܪܝܐ ܝܘܢ ܒܠܫܢܐ ܥܪܒܝܐ، باب الغنم، ܚܕܐ ܕܘܟܬܐ ܕܗܘܙ، ܗܘܙ ܝܢ ܒܘܪܟܐ ܝܢ pool، ܐܬܝܐ ܗܘܐ ܠܩܪܝܐ ܒܠܫܢܐ ܕܥܒܪܝܐ ܒܝܬ ܚܣܕܐ. ܘܐܝܬ ܗܘܐ ܓܘܗ ܚܡܫܐ ܨܘܦ̈ܐ ܝܢ قاعات ܝܢ أروقة ܩܪܚ ܠܗ، porches. ܓܘ ܕܐܢܝ ܕܪܝܐ ܝܗܘܐ ܛܝܦܐ ܪܒܐ ܕܡܪ̈ܥܐ ܝܗܘܘ ܘܣܡܝ̈ܐ ܘܣܩܛ̈ܐ ܘܒܪ̈ܝܙܐ، ܘܣܦܪܝ ܗܘܘ ܠܓܘܓܐ ܕܡܝ̈ܐ. ܣܒܒ ܡܠܐܟܐ ܒܟܠ ܥܕܢܐ ܟܐ ܨܠܝ ܗܘܐ ܓܘ ܐܝ ܗܘܙ ܘܡܓܘܓ ܗܘܐ ܠܗܘܢ ܡܝ̈ܐ، ܘܐܝܢܝ ܩܕܡܝܐ ܨܠܝ ܗܘܐ ܡܢ ܒܬܪ ܓܘܓܐ ܕܡܝ̈ܐ ܟܐ ܦܐܫ ܗܘܐ ܒܣܝܡܐ ܟܠ ܕܪܕ ܕܐܝܬ ܗܘܐ ܠܗ. ܐܝܢܐ ܐܝܬ ܗܘܐ ܬܡܐ ܚܕ ܐܢܫܐ 38 ܫܢ̈ܐ ܒܡܪܥܐ ܝܗܘܐ. ܩܐ ܕܐܗܐ ܚܙܐ ܠܗ ܝܫܘܥ ܕܢܦܝܠܐ، ܘܝܕܥ ܠܗ ܕܙܒܢܐ ܪܒܐ ܐܝܬ ܗܘܐ ܠܗ، ܝܥܢܝ ܕܝܗܘܐ ܡܪܝܥܐ، ܐܡܝܪܗ ܐܠܗ: ܒܥܝܬ ܦܝܫܬ ܒܣܝܡܐ؟ ܕܐܗܐ ܡܢܕܝ ܒܬ ܗܡܙܡܢ، ܟܠܗ ܗܡܙܡܬܝ ܒܬ ܗܘܝܐ ܠܕܐܗܐ. ܒܥܝܬ ܦܝܫܬ ܒܣܝܡܐ؟ ܓܘܘܒ ܠܗ ܗܘ ܡܪܝܥܐ: ܝܐ ܡܪܝ، ܠܝܬ ܠܝ ܚܕ ܐܢܫܐ ܐܝܡܢ ܕܦܝܫ ܠܗܘܢ ܓܘܝܓܐ ܡܝ̈ܐ ܕܕܪܝ ܠܝ ܓܘ ܗܘܙ ܝܢ ܓܘ ܕܗܝ ܒܘܪܟܐ ܝܢ ܓܘ ܕܗܝ pool. ܐܠܐ ܗܪ ܐܢܐ ܒܐܬܝܐ ܝܘܢ ܚܕ ܐܚܪܢܐ ܡܩܕܡ ܕܝܝ ܟܐ ܨܠܐ. ܐܡܪ ܐܠܗ ܝܫܘܥ: ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܘܗܪ ܕܗܝ ܣܥܬ ܦܝܫ ܠܗ ܒܣܝܡܐ ܗܘ ܐܢܫܐ. ܘܫܩܠ ܠܗ ܫܘܝܬܗ ܘܚܕܪܗ، ܘܗܘ ܝܘܡܐ ܕܫܒܬܐ ܝܗܘܐ. ܐܡܪܝ ܝܗܘܕܝ̈ܐ ܝܥܢܝ ܝܗܘܕܝ̈ܐ ܠܗܘ ܕܦܝܫ ܠܗ ܒܣܝܡܐ: ܫܒܬܐ ܝܠܗ، ܠܝܬ ܠܘܟ ܗܩܘܬܐ ܕܫܩܠܬ ܫܘܝܬܘܟ. ܐܝܢܐ ܗܘ ܓܘܘܒ ܠܗ ܐܠܝܗܝ: ܗܘ ܕܩܡ ܒܣܡ ܠܝ، ܗܘ ܐܡܝܪܗ ܩܐ ܕܝܝ ܫܩܘܠ ܫܘܝܬܘܟ ܘܚܕܘܪ. ܒܘܩܪܗܘܢ ܡܢܗ: ܡܢܝ ܝܠܗ ܗܘ ܐܢܫܐ ܕܐܡܝܪܗ ܐܠܘܟ ܫܩܘܠ ܫܘܝܬܘܟ ܘܚܕܘܪ؟ ܐܝܢܐ ܗܘ ܐܢܫܐ ܕܦܝܫ ܠܗ ܒܣܝܡܐ ܠܐ ܝܕܥ ܗܘܐ ܡܢܝ ܝܗܘܐ، ܣܒܒ ܝܫܘܥ ܓܢܝܐ ܝܗܘܐ ܓܘ ܟܢܫܐ ܪܒܐ ܕܐܝܬ ܗܘܐ ܒܗܝ ܕܘܟܐ. ܒܬܪ ܕܐܢܝ، ܓܪܓܐ ܕ14، ܒܬܪ ܕܐܢܝ ܡܘܫܟܚ ܠܗ ܝܫܘܥ ܒܗܝܟܠܐ، ܝܥܢܝ ܩܐ ܕܗܘ ܐܢܫܐ ܡܪܝܥܐ، ܘܐܡܝܪܗ ܩܐ ܕܝܗ: ܗܐ ܒܣܝܡܐ ܝܘܬ، ܝܥܢܝ ܩܡ ܒܣܡܢܘܟ، ܡܢܕܪܫ ܠܐ ܚܛܬ، ܕܠܐ ܗܘܐ ܐܠܘܟ ܡܢܕܝ ܒܘܫ ܣܪܝܐ ܡܢ ܩܕܡܝܐ. ܘܙܝܠ ܠܗ ܗܘ ܐܢܫܐ ܘܐܡܝܪܗ ܩܐ ܝܗܘܕܝ̈ܐ: ܝܫܘܥ ܗܘܐ ܗܘ ܕܒܘܣܡ ܠܗ ܐܠܗ. ܫܘܒܚܐ ܠܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܡܘܚܒ̈ܝ، ܐܢܝ ܓܪ̈ܓܐ ܕܒܩܪܝܐ ܝܘܚ، ܒܚܙܝܐ ܝܘܚ ܓܘܝܗܝ ܩܕ ܚܘܒܐ ܕܝܫܘܥ ܡܫܝܚܐ ܩܐ ܓܢܣܐ ܕܒܪܢܫܐ. ܒܚܙܝܐ ܝܘܚ ܗܘ ܡܢ ܚܘܒܗ، ܝܠܗ ܐܠܗܐ ܡܢ ܚܘܒܗ ܝܥܒܕ ܗܘܐ ܐܢܝ ܢܝܫܢܩ̈ܐ، ܝܥܢܝ ܐܢܝ signs ܕܒܣܡܬܐ ܩܐ ܕܐܢܝ ܕܚܙܝ ܗܘܘ ܠܗܘܢ ܩܡ ܥܝܢܗ ܡܪ̈ܥܐ. So ܒܚܙܝܐ ܝܘܚ ܩܕ ܠܐܟܐ ܩܕ ܝܫܘܥ ܒܕܘܙܘܬܐ ܦܝܫܐ ܝܠܗ ܩܪܝܐ ܗܘ ܐܣܝܐ ܫܪܝܪܐ، ܗܘ شافي، the healer. ܕܠܐ ܐܚܟܝ ܒܣܡܢܐ ܕܡܪܥܐ ܕܦܓܪܢ، ܐܠܐ ܐܘܦ ܕܪ̈ܘܚܬܢ. ܘܐܢ ܐܬܚ ܓܫܩܚ ܓܘ ܢܒܝܘܬܐ ܕܐܫܥܝܐ، ܡܢܕܝ ܩܕܡܝܐ ܩܕ ܫܪܚ ܗܡܙܘܡܐ ܒܣ ܕܐܗܐ ܡܢܕܝ، ܐܢ ܐܬܚ ܓܫܩܚ ܓܘ ܢܒܝܘܬܐ ܕܐܫܥܝܐ ܘܩܦܠܐܘܢ ܕ61 ܘܓܪܓܐ ܕ1، ܡܘܕܝ ܐܫܥܝܐ ܗܡܙܘܡܐ ܝܠܗ ܒܘܬ ܡܪܢ ܝܫܘܥ ܡܫܝܚܐ؟ ܐܦܢ ܬܡܐ ܓܘ ܕܐܗܐ ܓܪܓܐ ܡܫܝܚܐ ܒܘܬ ܓܢܗ ܗܡܙܘܡܐ ܝܠܗ، ܐܝܢܐ ܐܫܥܝܐ ܡܢܒܘܝܐ ܝܠܗ. ܡܘܕܝ ܝܠܗ ܒܐܡܪܐ؟ ܓܪܓܐ ܕ1 ܡܢ 61: ܪܘܚܐ ܕܡܪܝܐ ܥܠܝ، ܣܒܒ ܩܡ ܡܫܚ ܠܝ ܡܪܝܐ ܠܡܫܚܘܕܐ ܠܡܣܟܢ̈ܐ، ܘܫܘܕܪܢܗ ܠܐܣܪܐ ܠܬܒܝܪܐ ܕܠܒܐ، ܠܩܪܝܐ ܠܝܚܣܝܪ̈ܐ ܐܙܕܘܬܐ، ܘܠܐܣܝܪ̈ܐ، ܝܥܢܝ ܕܝܢܐ ܦܝܫܐ ܕܒܝܩܐ، ܦܬܚܬܐ ܕܕܘܣܚܢܐ، ܠܩܪܝܐ ܫܢܬܐ ܩܘܒܠܬܐ ܕܡܪܝܐ ܘܫܪܟܐ. ܪܘܚܐ ܕܡܪܝܐ ܥܠܝ. المتكلم ܠܐܟܐ ܠܐ ܝܠܗ ܐܫܥܝܐ، ܐܠܐ ܝܠܗ ܡܫܝܚܐ ܒܓܢܗ. ܗܘ ܕܝܠܗ ܒܦܘܡܐ ܕܐܫܥܝܐ ܩܕ ܢܒܘܝܐ ܝܠܗ. ܣܒܒ ܡܪܝܐ ܒܐܡܪܐ ܩܡ ܡܫܚ ܠܝ. ܩܡ ܡܫܚ ܠܗ ܩܐ ܡܢܝ؟ ܡܫܚ ܠܗ ܡܪܝܐ ܒܪܘܚܐ ܕܩܘܕܫܐ ܩܐ ܝܫܘܥ ܢܨܪܝܐ، المسيح. ܝܥܢܝ ܣܒܒ ܡܠܟ̈ܐ ܩܕܡܬܐ ܡܫܚܝ ܗܘܘ ܠܗܘܢ ܒܙܝܬܐ ܘܫܪܟܐ. So ܡܫܝܚܐ ܦܝܫܠܗ ܡܫܝܚܐ ܠܐ ܒܙܝܬܐ، ܐܠܐ ܒܪܘܚܐ ܕܩܘܕܫܐ. ܩܐ ܒܘܬ ܕܐܗܐ، ܐܝܡܢ ܦܝܫܠܗ ܡܫܝܚܐ ܒܪܘܚܐ ܕܩܘܕܫܐ، ܗܠܒܬ ܐܢܫܘܬܐ ܕܝܗ، ܠܐܟܐ ܗܡܙܘܡܐ ܝܘܚ، ܬܡܐ ܡܘ ܗܘܐ ܠܗ؟ ܩܕ ܡܘ ܒܬ ܥܒܕ ܐܗܐ ܡܫܝܚܐ، ܐܗܐ Messiah ܡܘ ܒܬ ܥܒܕ؟ ܒܬ ܒܣܡ، ܐܢܝ ܕܝܢܐ ܫܡܝܛܐ ܒܠܒܐ، ܐܢܝ ܕܝܢܐ ܐܡܪܚ ܚܛܝܬܐ ܟܣܝܚܬܐ، ܦܘܪܦܣܬܐ، ܩܐ ܕܐܢܝ ܕܝܢܐ ܡܣܟܢ̈ܐ، ܒܬ ܝܗܒܠ ܗܘ ܚܒܪܐ ܕܗܝܪܬܐ، ܒܬ ܝܗܒܠ ܠܚܡܐ، ܩܐ ܕܐܢܝ ܕܝܢܐ ܠܒܝܗܝ ܫܡܝܛܐ، ܩܐ ܕܐܢܝ ܕܝܢܐ ܓܘ ܐܚܘܠܬ̈ܐ ܟܬܘܢ، ܩܐ ܕܐܢܝ ܕܐܕܝܘܡ ܝܘܡܐ ܙܐ، ܕܒܚܙܝܐ ܝܘܚ ܓܘ ܐܚܘܠܬ̈ܐ ܥܣܩܐ ܥܣܩܐ، ܐܢ ܝܢܐ ܡܪ̈ܥܐ، ܐܢ ܝܢܐ عاجز، ܐܢ ܝܢܐ depressed ܝܢܐ، ܐܢ ܐܝܬܠܗܘܢ ܟܬܪ̈ܐ، ܐܢ ܐܝܬܠܗܘܢ problems ܓܘ family ܕܝܗܝ، ܐܢ ܓܘܪܐ ܒܟܬܐ ܝܢܐ عاجز، ممكن ܪܒܐ ܓܗ̈ܐ ܓܒܪܐ ܦܝܫܐ ܝܠܗ ܙܠܝܡܐ ܘܠܝܬ ܠܗ ܓܢܗܐ، ممكن ܚܕܟܡܐ ܓܗ̈ܐ ܒܟܬܐ ܦܝܫܐ ܝܠܗ ܙܠܡܬܐ ܠܝܬ ܠܗ ܓܢܗܐ. ܐܗܐ ܝܫܘܥ ܡܫܝܚܐ، ܕܐܠܗܐ ܫܘܒܚܐ ܠܫܡܗ، ܡܫܚ ܠܗ ܠܐܢܫܘܬܐ ܕܝܗ، ܐܬܐ ܠܗ ܩܕ ܒܣܡ ܕܪܕܢ، ܩܕ ܒܣܡ ܡܪܥܢ، ܩܕ ܗܝܪܢ ܓܘ ܟܠܗ ܐܢܝ ܟܬܘܢܘܝܬ̈ܐ ܘܥܝܩܘܝܬ̈ܐ، ܐܚܢܢ ܐܝܟ ܒܢܝ̈ܢܫܐ ܡܢ ܕܗܝܓܗ ܘܗܠ ܐܕܝܘܡ ܝܘܡܐ ܘܗܠ ܐܬܝܬܐ ܕܡܪܢ، ܩܕ ܒܪܢܫܐ ܒܢܦܠܐ ܝܠܗ ܓܘܗ، ܐܢ ܗܡܢܚ ܒܡܪܢ، ܕܡܓܕ ܗܘ ܒܬ ܗܘܐ ܩܐ ܕܝܢ ܗܘ ܐܣܝܐ ܝܢ ܗܘ شافي ܫܪܝܪܐ، the healer. ܠܐܟܐ ܒܬ ܐܬܚ ܒܬ ܒܩܪܚ ܩܡܘ ܡܫܝܚܐ ܓܘ ܕܐܗܐ ܩܦܠܐܘܢ ܕܒܚܙܝܐ ܝܘܚ، ܩܡܘ ܡܫܝܚܐ ܝܥܒܕ ܗܘܐ ܠܗܘܢ ܐܢܝ miracles، ܐܢܝ ܥܓܒܘܝܬ̈ܐ، ܐܢܝ ܒܣܡܝܬ̈ܐ. ܡܢܕܝ ܕܝܘܚܢܢ ܒܩܪܝܐ ܝܘܚ ܒܘܬ ܕܝܗ ܐܝܡܢ ܒܟܬܒܐ ܝܠܗ، ܒܐܡܪܐ ܝܠܗ ܡܫܝܚܐ ܪܒܐ ܢܝܫܢܩ̈ܐ ܥܒܕ ܠܗ. ܘܠܘܩܐ ܘܡܬܝ ܒܟܬܒܐ ܝܠܗ ܩܐ ܕܝܢ ܩܐ ܛܘܦܣܐ، ܪܒܐ ܐܢܫ̈ܐ ܐܬܐ ܠܗܘܢ ܡܢ ܣܘܪܝܐ ܘܡܢ ܕܘܟܢ̈ܐ ܐܚܪ̈ܢܐ، ܕܪܐ ܠܗܘܢ ܩܐ ܡܩܠܬܐ ܕܡܪܢ، ܒܐܡܪܐ ܩܐ ܟܠܗ ܒܘܣܡ ܠܗ، ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ. ܠܐ ܝܠܗ ܒܬܚܪܐ ܩܐ ܕܝܢ، ܠܐ ܝܠܗ ܒܟܬܒܐ ܩܐ ܕܝܢ ܗܝܟ ܚܕ ܡܢ ܕܐܢܝ ܐܘܢܓܠܣܛ̈ܐ ܡܘܕܝ ܡܪܥܐ ܝܗܘܐ. ܐܝܢܐ ܚܕܟܡܐ ܓܗ̈ܐ ܒܬ ܚܙܚ ܗܡܙܘܡܐ ܝܠܗ ܐܢܫ̈ܐ ܣܡܝ̈ܐ، ܐܢܫ̈ܐ ܓܪ̈ܐ، ܐܢܫ̈ܐ ܕܠܐ ܗܡܙܡܝ ܗܘܘ، ܐܢܫ̈ܐ ܕܐܝܬ ܗܘܐ ܪ̈ܘܚܬܐ ܒܝܫ̈ܐ، evil spirit ܓܘܝܗܝ. ܩܐ ܕܐܢܝ ܟܠܗ ܡܫܝܚܐ ܒܣܡ ܗܘܐ ܠܗܘܢ. ܝܥܢܝ ܐܡܪܐ ܕܠܐ ܡܢܝܢܐ، ܕܠܐ ܡܢܝܢܐ، ܠܝܬ ܠܗ قياس ܠܕܐܢܝ ܐܢܫ̈ܐ ܕܐܬܝ ܗܘܘ ܪܦܝ ܗܘܘ ܠܗܘܢ ܩܐ ܡܩܠܬܐ ܕܡܪܢ ܘܒܗܡܙܡܢ ܕܝܗ ܒܣܡ ܗܘܐ ܠܗܘܢ. ܪܒܐ ܓܗ̈ܐ ܗܘܐ ܟܝܚܐ، ܪܒܐ ܓܗ̈ܐ ܗܘܐ عاجز، ܠܐ ܐܟܝܠܐ، ܠܐ ܫܬܝܐ، ܐܝܢܐ ܪܚܡ ܗܘܐ ܠܕܐܢܝ ܐܢܫ̈ܐ. ܪܒܐ ܓܗ̈ܐ ܦܐܫ ܗܘܐ ܙܠܝܡܐ، ܩܐ ܛܘܦܣܐ ܐܬܝܐ ܝܢܐ ܩܕ ܪܦܝ ܠܗ ܡܢ ܛܘܪܐ، ܐܝܢܐ ܗܘ ܦܠܛܐ ܝܠܗ ܡܢ ܕܗܝ ܦܬܐ ܐܚܪܬܐ ܒܚܙܝܐ ܝܠܗ ܗܘ ܐܢܫܐ ܣܡܝܐ ܡܢ ܟܣܐ ܕܝܡܗ ܩܐ ܕܝܗ ܒܣܘܡܐ ܝܠܗ. So ܟܠ ܐܢܝ ܢܝܫܢܩ̈ܐ، ܥܓܒܘܝܬ̈ܐ ܩܕ ܡܫܝܚܐ ܥܒܕ ܗܘܐ ܠܗܘܢ، ܩܕ ܡܫܪܪ ܩܐ ܕܝܢ ܩܕ ܡܫܝܚܐ ܝܠܗ ܐܠܗܐ ܘܗܘ ܝܠܗ ܕܨܠܐ ܠܗ ܡܢ ܫܡܝܐ، ܩܕ ܥܒܕ ܪ̈ܚܡܐ ܥܠ ܓܢܣܐ ܕܒܪܢܫܐ، ܣܒܒ ܟܐ ܡܚܒ ܠܗ ܒܪܢܫܐ. Science ܒܩܪܝܐ ܝܘܚ. Science. ܡܬܝ 11 ܘܠܘܩܐ 7، ܐܝܡܢ ܕܝܘܚܢܢ ܒܝܕܥܝܐ ܝܘܚ ܡܥܡܕܢܐ ܦܝܫܐ ܝܠܗ ܕܒܝܩܐ ܓܘ ܒܝܬ ܐܣܝܪ̈ܐ، ܓܘ prison، ܒܫܡܥܐ ܝܠܗ ܒܣ ܕܐܢܝ signs، ܒܣ ܕܐܢܝ ܥܓܒܘܝܬ̈ܐ ܩܕ ܡܫܝܚܐ ܒܥܒܕܐ ܝܠܗ. ܐܝܢܐ ܐܝܬ ܗܘܐ ܠܗ ܫܟܘܬܐ ܝܘܚܢܢ ܩܕ ܝܠܗ ܗܘ ܕܒܣܦܪܐ ܝܘܚ ܐܠܗ ܝܢ ܠܐ. ܕܐ ܡܘܕܝ ܝܠܗ ܥܒܕܐ ܝܘܚܢܢ ܡܥܡܕܢܐ؟ ܩܪܝܐ ܝܠܗ ܬܪܝ ܡܢ ܬܠܡܝ̈ܕܗ ܘܐܡܪܐ ܝܠܗ ܚܘܫܘܢ ܒܩܪܘܢ ܝܠܗ. ܒܩܪܘܢ ܡܢ ܝܫܘܥ، ܕܗܘ ܝܠܗ ܗܘ ܕܒܣܦܪܐ ܝܘܚ ܐܠܗ ܝܢ ܚܕ ܐܚܪܢܐ ܣܦܪܚ؟ ܒܕܐܗܐ ܡܫܝܚܐ ܡܘܕܝ ܝܠܗ ܓܘܘܒܐ؟ ܓܘܘܒܐ ܝܠܗ ܩܐ ܕܐܢܝ ܬܠܡܝ̈ܕܐ، ܒܐܡܪܐ ܝܠܗ: ܚܘܫܘܢ ܡܘܪܘܢ ܩܐ ܝܘܚܢܢ ܡܢܕܝ ܕܒܚܙܝܐ ܝܬܘܢ ܘܒܫܡܥܐ ܝܬܘܢ. ܣܡܝ̈ܐ ܒܚܙܝܐ ܝܢܐ، ܣܩܛ̈ܐ ܦܝܫܐ ܝܢܐ ܓܘܝܓܐ، ܓܪ̈ܒܢܐ ܦܝܫܐ ܝܢܐ ܡܕܘܟܝܐ، ܐܢܝ ܕܠܐ ܗܡܙܡܝ ܓܪ̈ܐ ܝܢܐ ܒܫܡܥܐ ܝܢܐ، ܡܝ̈ܬܐ ܦܝܫܐ ܝܢܐ ܡܢܘܚܡܐ، ܘܡܣܟܢ̈ܐ ܦܝܫܐ ܝܢܐ ܡܘܫܚܕܐ. ܘܛܘܒܐ ܠܡܢܝ ܕܠܐ ܟܦܪ ܒܝܝ، ܛܘܒܐ ܠܡܢܝ ܕܠܐ ܟܦܪ ܒܝܝ. So ܒܕܐܗܐ ܡܫܝܚܐ ܒܝܗܒܐ ܝܠܗ ܗܘ ܡܢܕܝ ܩܐ ܬܠܡܝ̈ܕܐ ܕܝܘܚܢܢ، ܒܐܡܪܐ ܝܠܗ: ܚܘܫܘܢ ܡܕܥܝܡܘܢ ܩܐ ܝܘܚܢܢ. ܐܢ ܐܢܬ ܠܐ ܝܘܬ ܒܝܕܥܝܐ ܡܢܝ ܝܘܢ، ܗܠ ܐܕܝܐ ܓܘ ܕܫܟܘܬܐ ܝܘܬ، ܝܕܥ ܩܕ ܐܢܐ ܝܘܢ. ܐܢܐ ܝܘܢ ܗܘ ܕܐܫܥܝܐ ܗܘܡܙܡ ܠܗ ܒܝܗ ܩܦܠܐܘܢ ܕ61، ܕܩܪܐ ܠܝ ܩܐܠܘܟܘܢ ܒܫܪܝܬܐ، ܐܢܐ ܝܘܢ ܕܩܡ ܡܫܚ ܠܝ ܐܠܗܐ ܕܒܣܡܢ ܣܡܝ̈ܐ، ܕܒܣܡܢ ܡܪ̈ܥܢܐ ܘܓܪ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܘܡܫܚܕܢ ܫܢܬܐ ܡܩܘܒܠܬܐ ܩܐ ܡܪܝܐ. ܥܓܒܘܝܬ̈ܐ ܕܡܫܝܚܐ ܩܡ ܥܒܕ ܠܗܘܢ ܓܘ ܡܬܚܐ ܕܐܢܝ ܬܠܬ ܫܢ̈ܐ ܕܗܘܐ ܠܗ ܥܠ ܦܬܐ ܕܐܪܥܐ ܡܟܪܘܙܐ. ܗܠܒܬ ܐܝܬܢ ممكن ܥܓܒܘܝܬ̈ܐ ܐܚܪ̈ܢܐ ܡܫܝܚܐ ܥܒܝܕܗ ܝܠܗ، ܐܝܢܐ ܠܐ ܝܘܚ ܒܝܕܥܝܐ ܒܣ. ܐܝܢܐ ܥܓܒܘܝܬ̈ܐ ܕܡܫܝܚܐ ܩܡ ܥܒܕ ܠܗܘܢ ܩܕ ܡܙܒܛ ܡܫܪܪ ܩܕ ܗܘ ܝܠܗ ܒܪܘܢܐ ܕܐܠܗܐ، ܝܠܗ كلمة الله، ܝܠܗ the word of God، ܝܠܗ ܗܘ ܠܘܓܘܣ. ܘܐܘܢܓܠܝܘܢ ܕܐܝܬܠܢ ܐܚܢܢ، إنجيل، the gospel ܕܝܠܗ ܒܐܝܕܢ، ܐܘܦ ܗܘ ܡܫܪܘܪܐ ܝܠܗ ܩܕ ܡܫܝܚܐ ܝܠܗ ܐܠܗܐ، ܝܠܗ ܒܪܘܢܐ ܕܐܠܗܐ. ܣܒܒ ܐܢ ܡܫܝܚܐ ܠܐ ܗܘܐ ܒܪܘܢܐ ܕܐܠܗܐ، ܠܐ ܗܘܐ ܗܘܐ ܒܪܘܢܐ ܕܐܠܗܐ، ܒܣ ܐܚܢܢ ܠܝܬܢ ܓܘ ܐܝܕܢ ܐܘܢܓܠܝܘܢ، ܠܝܬܠܢ إنجيل. ܐܝܢܐ ܗܕܝܐ ܒܝܕܥܝܐ ܝܘܚ، ܘܩܕ ܝܠܗ ܫܪܝܪܬܐ ܐܘܢܓܠܝܘܢ، ܩܕ ܒܐܡܪܐ ܝܠܗ ܩܐ ܕܝܢ ܩܕ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ، ܘܐܡܝܢ، ܡܫܝܚܐ ܝܠܗ ܒܪܘܢܐ ܕܐܠܗܐ. ܗܘ ܕܫܡܥܘܢ ܟܐܦܐ ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܘܐܢܝ ܥܓܒܘܝܬ̈ܐ ܡܢ ܡܩܡܬܐ ܕܡܝ̈ܬܐ، ܒܣܡܬܐ ܕܣܡܝ̈ܐ ܘܫܪܟܐ ܕܡܢܕܝܢ̈ܐ ܩܕ ܡܫܝܚܐ ܩܡ ܥܒܕ ܠܗܘܢ، ܡܫܘܪܪ ܠܗ ܩܕ ܡܓܕ ܗܘ ܝܠܗ ܒܪܘܢܐ ܕܐܠܗܐ، ܘܒܘܣܡ ܠܗ ܠܐ ܐܚܟܝ ܡܪܥܐ ܕܦܓܪܢ، ܐܝܟ ܕܡܘܕܟܪܝ ܟܡܐ ܡܢ ܐܢܫ̈ܐ ܡܪ̈ܥܐ ܐܝܬ ܗܘܐ ܬܡܐ، ܠܐ ܒܘܣܡ ܠܗ ܐܚܟܝ ܡܪܥܐ ܕܦܓܪܢ، ܐܠܐ ܒܣܡ ܗܘܐ ܐܘܦ ܡܪܥܐ ܕܪܘܚܬܢ. ܝܥܢܝ ܐܝܡܢ ܕܚܕ ܐܢܫܐ ܡܫܝܚܐ ܒܣܡ ܗܘܐ ܠܗ، ܫܒܘܩ ܡܢ ܕܐܗܐ ܕܐܕܝܘܡ ܒܬ ܗܡܙܡܢ ܒܣܗ، ܪܒܐ ܡܢܝܗܝ ܡܫܝܚܐ ܒܣܡ ܗܘܐ ܠܗܘܢ ܝܗܘܐ ܣܡܝ̈ܐ ܘܫܪܟܐ، ܟܐ ܕܥܪܝ ܗܘܘ ܚܪܬܐ ܦܓܪܝܗܝ ܚܙܝ ܗܘܘ، ܝܥܢܝ ܥܝܢܝܗܝ ܫܪܝ ܗܘܘ ܒܚܙܝܐ، ܦܓܪܝܗܝ ܦܐܫ ܗܘܐ ܒܣܝܡܐ، ܚܪܬܐ ܟܐ ܬܘܒܝ ܗܘܘ، ܟܐ ܕܥܪܝ ܗܘܘ، ܟܐ ܗܡܢܝ ܗܘܘ ܩܕ ܗܘ ܝܠܗ مخلص، ܩܕ ܗܘ ܝܠܗ ܒܪܘܢܐ ܕܐܠܗܐ ܚܝܐ. ويا رب ܐܢ ܒܩܪܢ ܐܢܐ ܓܢܝ، ܘܐܢ ܐܢܬ ܕܒܫܡܥܝ ܘܐܢܬ ܕܝܘܬ ܒܫܡܥܝ، ܟܡܐ ܡܫܝܚܐ ܥܒܝܕܐ ܝܠܗ ܡܢܢ؟ ܟܡܐ ܓܗ̈ܐ ܐܚܢܢ ܛܠܝܒܐ ܝܘܚ ܡܢ ܡܪܢ ܝܫܘܥ ܡܫܝܚܐ ܘܒܘܣܡܢ ܝܠܗ ܡܢ ܡܪܥܢ، ܘܦܘܠܛܢ ܝܠܗ ܡܢ ܥܝܩܘܝܬܢ، ܘܢܦܝܠܐ ܝܘܚ ܓܘ ܐܗܘܠܬܐ ܪܒܐ ܟܬܘܢ ܘܦܨܝܢ ܝܠܗ. يا رب ܟܡܐ ܐܚܢܢ ܫܟܝܪܐ ܝܘܚ ܩܐ ܡܪܝܐ، ܟܡܐ ܐܚܢܢ ܗܘܡܢܐ ܝܘܚ ܒܝܗ، ܟܡܐ ܕܝܪܐ ܝܘܚ ܘܩܘܒܠܐ ܝܘܚ ܩܐ ܕܝܗ ܩܕ ܐܚܢܢ ܐܢܬ ܒܬ ܗܘܝܬ مخلص ܕܝܢ، ܒܬ ܩܒܠܚ ܠܘܟ ܓܘ ܚܝܢ، ܩܕ ܒܬ ܗܘܝܬ ܦܪܘܩܐ ܩܐ ܕܝܢ، ܘܠܐܒܕ ܐܒܕܝܢ ܒܬ ܚܝܚ ܒܗܡܙܡܢܘܟ. ܟܡܐ ܡܢܢ ܐܗܐ ܡܢܕܝ ܥܒܝܕܘܢܐ؟ ܟܐ ܫܩܠܚ ܠܗ نعمة ܕܐܠܗܐ، ܟܐ ܩܒܠܚ ܠܗ ܚܠܥܬܐ ܕܐܠܗܐ، ܓܦܬܐ ܕܐܠܗܐ ܟܐ ܫܩܠܚ ܠܗ، ܐܝܢܐ ܗܪ ܕܗܝ ܥܕܢܐ ܟܐ ܕܥܪܚ ܡܢܫܝܚ ܠܗ ܗܝ نعمة. ܕܟܘܪܘܢ ܠܘܩܐ ܕܟܬܒ ܠܗ ܩܐ ܕܝܢ ܒܣ ܕܐܢܝ 10 ܐܢܫ̈ܐ ܕܝܗܘܘ ܡܪ̈ܥܐ ܒܡܪܥܐ ܕܒܪܨ ܝܗܘܐ، ܒܪܨ ܝܗܘܐ، ܕܓܪܒܐ. ܒܘܣܡܐ ܠܗ ܡܫܝܚܐ ܒܚܕ ܗܡܙܡܢ، ܐܡܝܪܗ ܚܘܫܘܢ ܡܚܙܝܡܘܢ ܓܢܘܟܘܢ ܩܐ ܟܗܢ̈ܐ، ܘܐܢܝ ܒܚܫܐ ܦܝܫ ܠܗܘܢ ܒܣܝܡ̈ܐ. 10 ܓܢܬ̈ܐ ܓܘܫܩ ܠܗܘܢ ܦܓܪܝܗܝ ܝܢܐ ܒܣܝܡܐ. ܡܢ ܕܐܢܝ 10 ܓܢܬ̈ܐ ܐܚܟܝ ܚܕ ܕܢܐ ܕܥܪܗ. ܐܚܟܝ ܚܕ ܕܢܐ ܕܥܪܗ ܫܘܟܪܗ ܩܐ ܡܫܝܚܐ، ܒܪܟ ܠܗ ܩܡ ܕܝܗ، ܒܪܟ ܠܗ ܩܡ ܕܝܗ. ܗܘ ܐܢܫܐ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܠܐ ܝܗܘܐ ܝܗܘܕܝܐ، ܝܗܘܐ ܫܡܪܝܐ. So ܡܫܝܚܐ ܟܡܐ ܓܗ̈ܐ ܩܡ ܒܣܡ ܠܢ ܡܢ ܡܪܥܢ. يا رب ܚܙܐ ܠܢ ܐܚܢܢ ܠܦܓܪܢ ܕܝܠܗ ܒܣܝܡܐ. ܕܥܪܢ ܐܝܟ ܕܐܗܐ ܐܢܫܐ ܩܕ ܐܡܪܚ ܗܘܝܬ ܒܣܝܡܐ ܝܐ ܡܪܝܐ؟ So ܣܢܝܩܬܐ ܝܠܗ ܩܕ ܐܚܢܢ ܫܟܪܚ ܠܗ. ܠܐ ܐܚܟܝ ܫܩܠܚ ܡܢܗ، ܐܠܐ ܐܝܡܢ ܫܩܠܚ ܡܢܗ، ܓܪܓ ܡܕܥܪܚ ܚܩܪܐ ܘܐܝܩܪܐ ܘܪܘܡܪܡܐ ܘܫܘܗܪܐ ܘglory، ܟܠܗ ܓܪܓ ܡܣܩܚ ܠܗ ܩܐ ܫܡܗ ܩܕܝܫܐ، ܣܒܒ ܡܓܕ ܗܘ ܝܠܗ healer ܕܝܢ. ܒܬ ܗܡܙܡܢ ܩܐ ܕܝܘܟܘܢ ܐܕܝܐ، ܒܟܪܝܘܬܐ ܒܘܬ ܕܐܗܐ ܒܝܬ ܚܣܕܐ، ܐܗܐ ܕܘܟܐ ܕܐܗܐ ܒܘܪܟܐ ܕܐܝܬ ܗܘܐ ܓܘܗ. ܐܝܢܐ ܡܢ ܩܕܡ ܥܕܢܐ ܦܠܛܢ ܚܕ فاصل ܙܥܘܪܐ ܐܝܟ ܕܐܡܪܚ ܠܗ ܘܒܕܥܪܢ ܡܢܕܪܫ ܡܢܘܟܘܢ. ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܡܢܕܪܫ ܒܕܥܪܐ ܝܘܢ ܥܡܘܟܘܢ ܩܕ ܡܟܡܠܢ ܠܕܐܗܐ ܗܡܙܡܬܝ ܐܕܝܘܡ ܒܘܬ ܐܘܢܓܠܝܘܢ ܕܝܘܚܢܢ، ܐܝܟ ܕܐܡܝܪܝ ܩܦܠܐܘܢ ܕ5، ܡܢ ܓܪܓܐ ܕ1 ܗܠ 14. Very briefly ܐܝܟ ܕܐܡܪܝ، ܒܬ ܗܡܙܡܢ ܩܐ ܕܝܘܟܘܢ ܒܣ ܕܐܗܐ ܕܘܟܐ ܕܒܝܬ ܚܣܕܐ ܕܝܠܗ ܒܩܪܝܐ ܩܐ ܕܝܢ ܝܘܚܢܢ. ܒܐܡܪܐ ܐܝܬ ܗܘܐ ܓܘ ܐܘܪܫܠܡ ܟܣ دروازة ܕܥܪ̈ܒܐ، ܝܥܢܝ باب الغنم، ܚܕܐ ܕܘܟܐ ܕحوض ܝܢ ܒܘܪܟܐ ܝܢ pool، ܦܝܫܐ ܗܘܐ ܩܪܝܬܐ ܒܠܫܢܐ ܥܒܪܝܐ ܒܝܬ ܚܣܕܐ. ܘܟܠ ܟܡܐ ܐܢܫ̈ܐ ܗܘܐ ܕܪܝܐ ܬܡܐ ܕܝܗܘܐ ܡܪ̈ܥܐ، ܟܠ ܟܡܐ ܒܐܡܪܐ ܡܠܐܟܐ ܨܠܝ ܗܘܐ، ܟܐ ܡܓܘܓܐ ܗܘܐ ܠܗܘܢ ܡܝ̈ܐ، ܘܩܕܡܝܐ ܕܨܠܝ ܗܘܐ ܬܡܐ ܟܐ ܦܐܫ ܗܘܐ ܒܣܝܡܐ. ܐܢ ܓܫܘܩܐ ܝܘܚ ܠܕܐܗܐ ܡܢܕܝ، ܚܕ ܡܢܕܝ ܓܪܓ ܦܪܡܝܚ ܠܗ، ܝܠܗ ܐܗܐ ܕܘܟܐ ܕܦܝܫܐ ܝܠܗ ܩܪܝܬܐ ܒܝܬ ܚܣܕܐ، ܝܥܢܝ archaeology ܕܝܢܐ ܚܦܝܪ̈ܐ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܡܘܫܟܚܘ ܠܗ، ܘܐܢܐ ܥܕܢܐ ܕܝܘܢ ܗܘܐ ܚܝܫܐ ܠܐܘܪܫܠܡ ܩܡ ܚܙܢ ܠܗ. ܚܕ pool ܠܐ ܝܠܗ ܪܒܐ ܓܘܪܬܐ ܐܝܟ ܕܐܢܝ مسابح ܕܐܝܬܠܢ ܐܕܝܘܡ ܝܘܡܐ، ܘܬܡܐ ܐܝܬܢ ܚܕܟܡܐ ܟܐܦ̈ܐ ܚܕܪ̈ܘܢܐ ܕܝܗ، ܐܝܟ ܕܝܠܗ ܡܕܟܘܪܐ ܩܐ ܕܝܢ ܝܘܚܢܢ، ܩܕ ܡܙܒܛܐ ܗܡܙܡܢ ܕܐܠܗܐ ܝܠܗ ܫܪܝܪܬܐ. ܠܐܟܐ ܐܢܝ ܐܢܫ̈ܐ ܟܐ ܗܘܝ ܗܘܘ ܐܢ ܡܝ̈ܐ، ܐܢܫ̈ܐ ܝܬܝ ܗܘܘ ܕܪܝ ܗܘܘ ܠܗܘܢ ܐܢܝ ܡܪ̈ܥܢܐ ܬܡܐ. ܒܝܬ ܚܣܕܐ ܝܠܗ ܒܠܫܢܐ ܐܘܦ ܕܝܢ، ܠܫܢܐ ܥܒܪܝܐ. ܒܝܬ ܝܥܢܝ ܒܝܬܐ، ܝܥܢܝ بيت، house. ܚܣܕܐ ܡܨܚ ܦܫܩܚ ܠܗ، ܝܥܢܝ ܦܘܫܩܗ ܒܐܬܝܐ ܝܠܗ ܝܢ رحمة، ܝܢ ܪ̈ܚܡܐ، ܝܢ ܗܪ ܕܗܝ ܥܕܢܐ ܙܐ عار، ܝܢ ܥܝܒܐ. ܬܪܘܝ ܐܢܝ ܡܢܕܝܢ̈ܐ ܐܝܬܢ ܓܘܗ. ܘܐܢ ܡܕܒܩܚ ܠܗ ܡܢ ܐܘܢܓܠܝܘܢ ܬܪܘܝ ܐܝܬܢ. ܝܠܗ بيت العار، ܒܝܬܐ ܕعيب ܝܠܗ، ܣܒܒ ܐܢܫ̈ܐ ܡܪ̈ܥܢܐ ܝܢܐ، ܐܢܫ̈ܐ ܕܝܢܐ عاجز، ܐܢܫ̈ܐ ܕܝܢܐ ܡܪ̈ܥܐ، ܡܪܥܐ ܬܗܪ̈ܐ ܬܗܪ̈ܐ، ܟܐ ܪܦܝ ܗܘܘ ܠܗܘܢ ܬܡܐ. ܘܗܪ ܕܗܝ ܥܕܢܐ ܙܐ ܝܠܗ بيت الرحمة، ܣܒܒ ܩܡܘܕܝ؟ ܣܒܒ ܡܫܝܚܐ ܬܡܐ ܪ̈ܚܡܐ ܡܘܚܙܐ ܠܗ. ܬܡܐ ܡܫܝܚܐ ܪ̈ܚܡܐ ܡܘܚܙܐ ܠܗ. ܘܐܢ ܐܢܫ̈ܐ ܕܐܬܝ ܗܘܘ ܓܡܥܝ ܗܘܘ ܬܡܐ، ܝܬܝ ܗܘܘ ܩܕ ܣܦܪܝ ܗܘܘ ܓܘܫܬܐ ܕܡܠܐܟܐ. ܟܕ ܡܦܫܡܢܬܐ ܝܠܗ، ܟܠܗ ܬܚܡܢܬܝܗܝ ܝܗܘܐ ܠܡܝ̈ܐ، ܘܠܐ ܠܕܗܘ ܝܫܘܥ ܢܨܪܝܐ ܕܝܗܘܐ ܓܘܝܗܝ. ܠܕܗܘ ܝܫܘܥ ܢܨܪܝܐ ܕܝܗܘܐ ܓܘܝܗܝ ܒܚܕܪܐ، ܩܕ ܗܘ ܝܠܗ ܐܠܗܐ ܕܥܠ ܟܠ، ܠܕܗܘ ܠܐ ܓܫܩܝ ܗܘܘ، ܟܐ ܓܫܩܝ ܗܘܘ ܠܡܝ̈ܐ. ܘܐܕܝܘܡ ܝܘܡܐ ܙܐ، ܐܚܢܢ ܟܐ ܗܘܚ ܓܫܘܩܐ ܒܟܐܦ̈ܐ، ܓܫܘܩܐ ܒܦܠܢ ܡܢܕܝ، ܦܠܢ ܡܢܕܝ، ܩܕ ܫܩܠܚ ܢܝܫܢܩܐ، ܩܕ ܫܩܠܚ ܐܣܝܘܬܐ، ܒܣܡܬܐ، ܘܟܐ ܡܢܫܝܚ ܠܒܪܘܢܐ ܕܐܠܗܐ ܕܝܠܗ ܡܪܐ ܕܐܢܝ ܟܐܦ̈ܐ ܙܐ. ܟܐ ܡܢܫܝܚ ܠܗ ܠܒܪܘܢܐ ܕܐܠܗܐ. ܝܫܘܥ ܓܘܝܗܝ، ܠܐ ܝܗܘܐ ܓܫܘܩܐ ܐܠܗ، ܓܫܘܩܐ ܝܗܘܐ ܠܡܝ̈ܐ، ܐܝܡܢ ܒܨܠܐ ܡܠܐܟܐ ܩܕ ܡܓܘܓ ܠܗܘܢ. ܐܝܡܢ ܪܒܐ ܐܢܫ̈ܐ ܦܝܫܐ ܝܗܘܘ ܕܪܝܐ ܬܡܐ، ܒܐܡܪܐ ܝܠܗ، ܬܡܐ ܐܝܬ ܗܘܐ ܚܕ ܐܢܫܐ، ܒܟܬܒܐ ܝܠܗ ܝܘܚܢܢ، 38 ܫܢ̈ܐ، 38 ܫܢ̈ܐ، ܐܗܐ ܐܢܫܐ ܡܪܥܐ ܝܗܘܐ، ܫܦܝܠܐ ܝܗܘܐ، ܝܗܘܐ almost paralyzed. ܠܝܬ ܠܗ ܐܢܫ̈ܐ، ܒܠܟܐ ܒܝܬܘܬܗ ܟܠܗ ܡܝܬܐ ܝܢܐ. ܡܢ ܫܪܝܬܐ ܕܚܝܘܬܗ ܟܠܗ ܝܠܗ ܓܘ ܥܓܙܬܐ، ܣܩܕܬܐ، ܦܓܪܗ ܫܦܝܠܐ، ܢܦܝܠܐ ܝܠܗ ܬܡܐ. ܒܣܦܪܐ ܝܠܗ ܒܠܟܐ ܐܢܫ̈ܐ ܗܝܪܝ ܠܗ ܒܚܕ ܡܢܕܝ ܩܕ ܝܗܒܝ ܠܗ ܚܕ ܡܐܟܘܠܬܐ، ܣܒܒ ܓܢܗ ܠܐ ܡܨܐ ܓܘܓ. ܚܝܒܬܐ ܠܝܬ ܠܗ. ܟܠ ܡܢܕܝܢ̈ܐ ܕܦܓܪܗ ܫܚܬܢܐ ܡܨܚ ܨܠܡܢܚ ܠܗܘܢ، ܣܒܒ ܚܕ ܐܢܫܐ ܫܦܝܠܐ ܝܠܗ، ܡܢܝ ܒܬ ܬܓܒܪ ܠܗ، ܡܢܝ ܒܬ ܬܡܙ ܠܗ، ܡܢܝ ܒܬ ܚܡܝ ܠܗ؟ ܠܝܬ. 38 ܫܢ̈ܐ. ܝܘܚܢܢ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܡܪܢ ܩܐ ܕܐܗܐ ܚܙܐ ܠܗ. رأى. ܡܫܝܚܐ ܩܐ ܕܐܗܐ ܚܙܐ ܠܗ. ܠܐ ܝܘܚ ܒܝܕܥܝܐ ܩܡܘܕܝ ܡܫܝܚܐ ܐܚܟܝ ܩܐ ܕܐܘܐ ܚܙܐ ܠܗ. ܠܐ ܝܘܚ ܒܝܕܥܝܐ ܩܡܘ ܡܢ ܟܠܗ ܕܐܢܝ ܐܢܫ̈ܐ ܕܝܗܘܘ ܡܪ̈ܥܐ ܬܡܐ ܡܫܝܚܐ ܠܐ ܐܬܐ ܠܗ ܐܠܗ. ܐܚܟܝ ܠܕܐܗܐ ܐܢܫܐ directly ܐܬܐ ܠܗ. Directly ܒܐܬܝܐ ܝܠܗ ܩܐ ܕܝܗ ܐܡܝܪܗ ܠܗ، ܥܒܕܐ ܝܠܗ ܚܕ حوار ܡܢܗ، ܐܝܟ ܕܥܒܕ ܠܗ ܡܢ ܢܝܩܕܝܡܘܣ. ܥܒܕܐ ܝܠܗ ܚܕ dialogue ܡܢܗ. ܒܐܡܪܐ ܝܠܗ ܩܐ ܕܝܗ، ܒܐܡܪܐ ܚܙܐ ܠܗ ܘܝܕܥ ܠܗ ܩܕ ܚܕ ܙܒܢܐ ܪܒܐ ܦܝܫܐ ܝܗܘܐ ܪܘܦܝܐ ܬܡܐ، ܝܥܢܝ 38 ܫܢ̈ܐ. ܐܡܝܪܗ ܩܐ ܕܝܗ ܒܥܝܬ ܦܝܫܬ ܒܣܝܡܐ؟ ܝܐ ܡܪܝ، ܫܘܒܚܐ ܠܫܡܘܟ. ܐܢܐ ܐܢ ܨܠܡܢܢ ܠܗ ܓܢܝ، 38 ܫܢ̈ܐ ܡܪܥܐ ܝܘܢ. ܝܢ ܐܢܬ ܕܝܘܬ ܒܫܡܥܝ، ܝܢ ܐܢܬ ܕܝܘܬ ܒܫܡܥܝ، ܨܠܡܢܚ ܓܢܢ 38 ܫܢ̈ܐ ܝܘܚ paralyzed. ܘܐܬܚ ܡܢ ܢܓܣܬܢ ܟܠܐ ܚܕ ܐܢܫܐ ܒܪܝܫܢ، ܐܚܢܢ ܠܐ ܝܘܚ ܒܚܙܝܐ. ܒܚܙܝܐ ܝܘܚ ܐܚܟܝ ܚܕ ܓܘܒܐ، ܕܘܠܗ ܠܒܝܫܐ ܚܕ ܓܘܒܐ. ܗܝ ܓܘܒܐ ܕܟܝܬܐ. ܓܫܘܩܐ ܝܘܚ ܒܕܐܢܝ sandals، ܒܕܐܢܝ ܟܟܠܐ ܕܝܠܗ ܠܒܝܫܗ، ܐܢ ܐܩܠܬ̈ܐ ܩܕܝܫ̈ܐ. ܒܠܟܐ ܪܝܫܢ ܠܐ ܝܘܚ ܡܨܝܐ ܕܡܪܡܚ ܠܗ ܡܘܕܝ ܝܠܗ ܦܓܪܢ ܡܪܥܐ. ܐܢ ܓܫܩܚ ܚܕܟܐ ܪܝܫܢ ܡܪܡܚ ܠܗ، ܒܬ ܚܙܚ ܚܕ ܦܪܨܘܦܐ، ܦܪܨܘܦܐ ܩܕܝܫܐ. ܒܬ ܚܙܚ ܚܕ ܐܢܫܐ ܕܟܝܐ. ܒܬ ܚܙܚ ܚܕ ܐܢܫܐ ܕܚܛܝܬܐ ܠܝܬ ܠܗ. ܒܬ ܚܙܚ ܚܕ ܐܢܫܐ ܕܚܛܝܬܐ ܡܢ ܦܘܡܗ ܠܐ ܝܠܗ ܦܠܛܬܐ. ܒܬ ܚܙܚ ܚܕ ܐܢܫܐ ܕܟܬܒ ܠܗܘܢ ܒܣܗ، ܗܝܟ ܥܕܢܐ ܚܛܝܬܐ ܠܐ ܝܠܗ ܥܒܝܕܐ. ܒܬ ܚܙܚ ܠܗ ܐܗܐ ܒܗܪܐ ܕܓܘ ܦܬܗ. ܒܚܙܝܐ ܝܘܚ ܠܐܗܐ ܝܫܘܥ ܢܨܪܝܐ، ܠܐܗܐ ܕܢܘܒܝ ܠܗ ܐܫܥܝܐ ܒܘܬ ܕܝܗ: ܩܡ ܡܫܚ ܠܝ ܠܒܣܘܡ̈ܐ ܡܪ̈ܥܐ ܘܠܣܩܕܬ̈ܐ ܘܠܫܪܟܐ. ܐܢ ܐܚܢܢ ܝܘܚ ܐܚܢܢ ܫܦܝܠܐ 38 ܫܢ̈ܐ، ܒܬ ܚܙܚ ܠܗ ܐܗܐ ܩܠܐ، ܐܗܐ ܦܪܨܘܦܐ ܟܠܝܐ ܒܪܝܫܢ، ܒܐܡܪܐ ܩܐ ܕܝܢ: ܒܥܝܬܘܢ ܦܝܫܝܬܘܢ ܒܣܝܡ̈ܐ؟ ܝܐ ܡܪܢ، ܡܘ ܒܗܘܐ ܓܘܘܒܢ؟ ܡܘ ܒܗܘܐ ܓܘܘܒܢ؟ ܘܐܢ ܝܕܥܚ ܡܢܝ ܝܠܗ، ܡܘ ܒܗܘܐ ܓܘܘܒܢ؟ ܡܢܝ ܡܢܢ ܠܐ ܒܥܐ ܦܐܫ ܒܣܝܡܐ ܡܢ ܡܪܥܐ؟ ܡܢܝ ܡܢܢ ܠܐ ܒܥܐ ܦܐܫ ܒܣܝܡܐ ܡܢ ܚܫܐ ܕܝܠܗ ܓܘܗ؟ ܡܢܝ ܡܢܢ ܠܐ ܒܥܐ ܦܠܛ ܡܢ ܓܘ ܕܐܢܝ ܐܗܘܠܬ̈ܐ ܟܬܘܢ ܕܝܠܗ ܥܒܝܪܐ ܓܘܗ؟ ܡܢܝ ܡܢܢ ܠܐ ܒܥܐ ܚܙܐ ܒܢܘܢ̈ܗ ܩܡ ܥܝܢܗ ܘܒܢܬ̈ܗ ܩܡ ܥܝܢܗ ܒܚܝܐ ܒܨܘܡܐ ܘܒܨܠܘܬܐ ܘܩܘܪܒܝܘܬܐ ܠܐܠܗܐ؟ ܡܢܝ ܡܢܢ ܠܐ ܒܥܐ ܚܙܐ ܗܝ ܒܟܬܐ ܡܗܘܡܢܬܐ ܩܐ ܕܝܗ، ܘܗܘ ܓܒܪ ܡܗܘܡܢܐ ܩܐ ܒܟܬܗ، ܒܨܝܡܐ ܘܡܨܠܘܝܐ ܘܒܩܪܝܐ ܒܗܡܙܡܢ ܕܐܠܗܐ ܡܢ ܒܢܘܢ̈ܐ ܘܡܢ ܒܢܬ̈ܐ؟ ܡܢܝ ܡܢܢ ܠܐ ܒܥܐ ܚܙܐ ܠܗ ܐܗܐ ܡܢܕܝ؟ ܡܢܝ ܡܢܢ ܠܐ ܒܥܐ ܚܙܐ ܠܗ ܝܫܘܥ؟ ܡܢܝ ܡܢܢ؟ ܝܐ ܡܪܝܐ، ܟܠܢ ܡܪ̈ܥܐ ܝܘܚ. ܐܢ ܐܢܬ ܒܩܪܬ ܠܢ ܐܕܝܘܡ، ܒܥܝܬ ܦܝܫܬ ܒܣܝܡܐ؟ ܓܘܘܒܝ ܒܬ ܗܘܐ ܐܡܝܢ، ܒܥܝܢ ܦܝܫܢ ܒܣܝܡܐ. ܐܝܢܐ ܐܗܐ ܐܢܫܐ ܕܝܗܘܐ 38 ܫܢ̈ܐ ܡܪܥܐ، ܠܐ ܝܕܥ ܠܗ ܡܢܝ ܝܠܗ ܐܗܐ ܐܢܫܐ ܕܝܠܗ ܗܡܙܘܡܐ ܡܢܗ. ܡܘ ܓܘܘܒ ܠܗ؟ ܠܐ ܐܡܝܪܗ ܗܐ ܡܪܝ ܒܥܝܢ ܦܝܫܢ ܒܣܝܡܐ. ܐܡܝܪܗ ܩܐ ܕܝܗ: ܡܪܢ، ܝܢ ܐܓܝ، ܝܢ سيدي. ܒܐܡܪܐ ܝܠܗ، ܐܢܐ ܒܚܕ ܦܨܠܐ ܫܒܘܩ ܡܬܢܐ ܩܐ ܕܝܘܟܘܢ، ܐܢܐ 38 ܫܢ̈ܐ ܠܐܟܐ ܝܘܢ، ܘܝܘܢ ܒܣܦܪܐ ܩܕ ܐܢ ܡܝ̈ܐ ܓܘܓ ܠܗܘܢ، ܕܐܬܐ ܚܕ ܐܢܫܐ ܫܩܠ ܠܝ ܕܪܝ ܠܝ ܓܘ ܡܝ̈ܐ. ܐܝܢܐ ܐܡܪܐ، ܐܢܐ ܡܢ ܩܕܡ ܐܬܢ ܚܕ ܐܚܪܢܐ ܒܫܩܠܐ ܝܠܗ ܫܘܦܐ ܕܝܝ. ܐܗܐ ܐܢܫܐ ܟܠܢܐܝܬ، ܐܝܟ ܕܐܡܝܪܝ، ܗܝܒܝ ܩܛܝܥܬܐ ܝܠܗ. ܣܒܒ ܒܚܙܝܐ ܝܠܗ ܒܓܢܗ ܡܢܕܪܫ ܒܩܐܡ، ܗܘ ܝܘܡܐ ܒܐܙܠ ܡܢܕܪܫ ܒܐܬܐ ܟܣ ܡܝ̈ܐ. ܠܝܬ ܠܗ ܗܝܒܝ. ܠܝܬ ܠܗ ܗܝܒܝ. ܣܒܒ ܚܕ ܐܚܪܢܐ ܒܐܬܐ ܒܫܩܠ ܫܘܦܐ ܕܝܗ. ܐܝܢܐ ܐܗܐ ܐܢܫܐ ܠܐ ܝܗܘܐ ܣܦܝܪܐ ܩܕ ܒܬ ܐܬܐ ܚܕ ܒܬ ܕܩܪ ܒܝܗ ܒܗܡܙܡܢ ܐܚܟܝ ܒܬ ܐܡܪ ܩܐ ܕܝܗ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܠܐ ܝܗܘܐ ܣܦܝܪܐ. ܩܡܘ ܐܗܐ ܐܢܫܐ ܡܪܝܥܐ ܝܗܘܐ؟ ܒܘܩܪܐ ܓܪܓ ܒܩܪܚ ܠܗ. ܩܡܘ 38 ܫܢ̈ܐ ܐܗܐ ܐܢܫܐ ܡܪܝܥܐ ܝܗܘܐ؟ ܡܒܝܘܢܐ ܝܠܗ ܩܕ ܣܒܒ ܡܪܥܐ ܕܝܗ ܝܗܘܐ ܚܛܝܬܐ. ܣܒܒ ܡܪܥܐ ܕܝܗ ܝܗܘܐ ܚܛܝܬܐ. ܘܚܛܝܬܐ ܗܡܫܐ ܘܟܠ problems ܕܐܝܬܢ ܓܘ ܕܘܢܝܐ، ܗܡܫܐ cause ܕܝܗ، ܣܒܒ ܕܝܗ ܝܠܗ ܚܛܝܬܐ. ܟܠ مشاكل ܕܐܝܬܢ، مصائب ܕܐܝܬܢ ܓܘ ܕܘܢܝܐ ܝܠܗ ܡܢ ܚܛܝܬܐ، ܡܢ ܣܒܒ ܕܚܛܝܬܐ. ܐܢ ܩܪܚ ܓܘ تكوين، ܒܪܝܬܐ، ܩܦܠܐܘܢ ܩܕܡܝܐ، ܐܝܡܢ ܕܐܠܗܐ ܒܪܝܐ ܝܠܗ ܫܡܝܐ ܘܐܪܥܐ ܘܟܠ ܡܢܕܝܢ̈ܐ، ܒܐܡܪܐ، ܘܚܙܐ ܠܗ ܐܠܗܐ ܟܠ ܡܢܕܝ ܝܗܘܐ ܨܦܝܝ. ܚܙܐ ܠܗ ܐܠܗܐ ܟܠ ܡܢܕܝ ܝܗܘܐ ܛܒܐ. ܣܒܒ ܚܛܝܬܐ ܠܝܬ ܗܘܐ. ܐܝܢܐ ܐܝܡܢ ܕܥܒܪܗ ܚܛܝܬܐ، عصيان ܗܘܐ ܠܗ، disobedience ܗܘܐ ܠܗ ܡܢ ܒܪܢܫܐ ܩܕܡܝܐ ܕܪܩܘܒܠ ܕܐܠܗܐ، ܡܢ ܕܗܝ ܓܗܐ ܚܛܝܬܐ ܥܒܪܗ ܓܘ ܕܘܢܝܐ. ܥܒܪܗܘܢ مشاكل، ܥܒܪܗܘܢ ܩܛܠܐ. ܩܐܝܢ ܩܛܠ ܠܗ ܩܐ ܗܒܝܠ ܐܚܘܢܗ. ܒܟܬܐ ܒܓܘܢܓܪ̈ܐ ܒܬ ܗܨܠܐ، ܓܒܪܐ ܒܛܬܐ ܕܩܨܗ ܒܬ ܐܟܠ ܠܗ ܠܚܡܐ، ܦܠܫ̈ܐ، ܩܛܠܐ، ܡܘܬܢ̈ܐ، ܡܘܬܐ ܠܝܬ ܗܘܐ. ܐܝܢܐ ܟܠܗ ܣܒܒ ܐܗܐ ܗܘܐ ܠܗ ܝܗܘܐ ܚܛܝܬܐ. ܟܠܗ ܝܠܗ ܚܛܝܬܐ. ܘܟܠ ܡܢܕܝ ܕܐܕܝܘܡ ܒܗܘܝܐ ܝܠܗ ܓܘ ܕܘܢܝܐ ܝܠܗ ܡܢ ܣܒܒ ܕܝܗ ܝܠܗ ܚܛܝܬܐ. ܣܒܒ ܐܝܟ ܕܐܡܝܪܝ، ܐܠܗܐ ܒܫܪܝܬܐ ܟܠ ܡܢܕܝ ܚܙܐ ܠܗ ܛܒܐ، ܘܟܠ ܡܢܕܝ ܨܦܝܝ ܘܫܦܝܪܐ ܐܠܗܐ ܩܡ ܥܒܕ ܠܗ ܩܐ ܒܪܢܫܐ. ܐܝܢܐ ܒܪܢܫܐ ܟܠܐ ܠܗ ܕܪܩܘܒܠ ܕܐܠܗܐ. ܐܝܢܐ ܣܒܒ ܟܐ ܒܥܝ ܠܢ، ܩܐ ܒܘܬ ܕܐܗܐ ܫܘܕܪܗ ܒܪܘܢܗ، ܩܕ ܐܬܐ ܒܣܡ ܠܢ، ܐܝܟ ܕܒܣܘܡܐ ܝܠܗ ܩܐ ܕܐܗܐ ܐܢܫܐ، ܘܗܪ ܒܕܗܝ ܥܕܢܐ ܫܩܠ ܠܗ ܚܛܝܬܢ ܒܡܘܬܐ ܥܠ ܩܝܣܐ ܕܙܩܝܦܐ ܘܡܕܥܪܢ ܠܕܗܘ ܫܘܒܚܐ ܩܕܡܝܐ. ܘܡܢ ܡܝܘܬܐ ܥܒܕ ܠܢ ܠܐ ܡܝܘܬܐ ܐܚܪܢܐ، ܩܕ ܩܢܚ حياة أبدية ܥܡ ܕܡܪܢ ܝܫܘܥ ܡܫܝܚܐ، ܐܢ ܗܡܢܚ ܒܝܗ، ܐܢ ܗܡܢܚ ܒܝܗ، ܘܐܢ ܕܥܪܚ ܘܬܘܒܚ ܘܚܝܚ حياة القداسة ܕܗܘܡܙܡ ܠܝ ܒܣܗ، ܩܕ ܗܘܚ born again، ܗܢܘ ܕܝܢ ولادة جديدة، ܝܥܢܝ ܬܘܒܚ ܡܢ ܚܛܝܬܢ، ܬܘܒܚ ܡܢ ܚܛܝܬܢ ܘܠܐ ܕܥܪܚ ܐܠܗ. ܣܒܒ ܟܠ ܚܕ ܐܢܫܐ ܕܝܠܗ، ܐܘܦܢ ܝܠܗ ܥܡܝܕܐ، ܡܘܕܝ ܕܝܠܗ، ܐܝܢܐ ܐܚܢܢ ܚܛܝ̈ܐ ܝܘܚ. ܐܢ ܐܝܬܠܢ ܡܥܡܘܕܝܬܐ ܙܐ ܐܝܟ ܕܐܡܝܪܝ، ܐܝܢܐ ܐܢ ܝܘܚ ܚܛܝ̈ܐ، ܐܚܢܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܝܘܚ ܪܚܩܐ ܡܢ ܐܠܗܐ، ܐܚܢܢ ܝܘܚ ܡܝ̈ܬܐ. ܩܐ ܒܘܬ ܕܐܗܐ ܓܪܓ ܕܥܪܚ ܠܟܣ ܐܠܗܐ، ܗܘܝ ܠܢ ܗܝ ولادة ܚܕܬܐ، ܠܐ ܒܡܥܡܘܕܝܬܐ. ܠܐ ܝܠܗ ܚܕܟܡܐ ܒܚܫܒܝ ܐܚܢܢ ܟܠ ܥܕܢܐ ܕܚܛܚ ܒܐܙܠܚ ܡܥܡܕܚ، ܠܐ. ܠܐ ܝܠܗ ܐܝܢ ܡܥܢܝܐ ܕܝܗ. ܐܠܐ ܐܚܢܢ ܐܝܡܢ ܕܐܝܬܠܢ ܡܥܡܘܕܝܬܐ، ܐܝܢܐ ܝܘܚ ܓܘ ܚܛܝܬܐ ܒܚܝܐ، ܩܕ ܕܥܪܚ ܬܘܒܚ، ܚܝܚ حياة، خليقة ܚܕܬܐ ܗܘܝ ܠܢ. ܐܝܐ ܝܠܗ ܩܕ ܐܚܢܢ ܚܝܚ ܒܚܝ̈ܐ ܚܕܬܐ ܥܡ ܕܡܪܢ ܝܫܘܥ ܡܫܝܚܐ. So ܩܐ ܒܘܬ ܕܐܗܐ ܐܚܢܢ ܡܢ ܘܠܝܬܢ ܝܠܗ ܩܕ ܦܪܡܝܚ ܟܠ ܡܢܕܝ ܕܐܝܬܢ ܓܘ ܒܪܝܬܐ ܣܒܒ ܕܝܗ ܝܠܗ ܚܛܝܬܐ. ܘܐܗܐ ܡܢܕܝ ܡܫܝܚܐ ܡܘܙܒܛ ܠܗ ܥܠ ܕܐܗܐ ܐܢܫܐ ܕܝܗܘܐ 38 ܫܢ̈ܐ. ܐܝܡܢ ܕܓܘ ܓܪܓܐ ܕ14 ܒܩܪܝܐ ܝܘܚ ܡܢ ܩܦܠܐܘܢ ܕ5، ܒܐܡܪܐ ܝܠܗ ܩܐ ܕܝܗ ܘܡܫܝܚܐ ܩܡ ܡܫܟܚ ܠܗ. ܩܡ ܡܫܟܚ ܠܗ ܡܫܝܚܐ ܓܘ ܗܝܟܠܐ ܘܐܡܝܪܗ: ܗܐ ܐܕܝܐ ܦܝܫܠܘܟ ܒܣܝܡܐ، ܠܐ ܚܛܬ ܡܢܕܪܫ، ܩܕ ܠܐ ܗܘܝܐ ܩܐ ܕܝܘܟ ܒܘܫ ܚܪܒܐ. ܐܝܟ ܕܐܡܪܚ ܒܘܫ ܚܪܒܐ ܡܢ ܕܗܝ ܩܕܡܝܬܐ. ܠܐ ܚܛܬ ܡܢܕܪܫ، ܒܣ ܚܛܝܬܐ ܝܗܘܐ ܣܒܒ ܕܐܗܐ ܡܪܥܐ. ܠܐ ܚܛܬ ܡܢܕܪܫ، ܩܕ ܠܐ ܐܬܝܐ ܠܘܟ ܒܘܫ ܚܪܒܝܘܬܐ ܡܢ ܩܕܡܝܬܐ. ܐܗܐ ܐܢܫܐ، ܐܝܟ ܕܐܡܝܪܝ، ܣܒܒ ܕܝܗ ܢܦܠܬܗ 38 ܫܢ̈ܐ ܝܗܘܐ ܚܛܝܬܐ ܕܝܗ. ܘܡܫܝܚܐ ܒܩܘܪܗ ܝܠܗ: ܒܥܝܬ ܦܝܫܬ ܒܣܝܡܐ؟ ܓܘܘܒܐ ܕܐܗܐ ܐܢܫܐ، ܐܝܟ ܕܐܡܝܪܝ، ܝܗܘܐ ܩܕ ܡܘܚܙܐ ܠܗ selfishness ܕܐܢܫ̈ܐ، ܡܘܚܙܐ ܠܗ أنانية ܕܐܢܫ̈ܐ، ܐܢܢܝܘܬܐ ܕܐܢܫ̈ܐ. ܡܘܕܝ؟ ܐܡܝܪܗ: ܝܐ ܡܪܝ، ܐܢܐ ܠܝܬ ܠܝ ܚܕ ܐܢܫܐ ܕܕܪܐ ܠܝ ܓܘ ܡܝܐ ܐܝܡܢ ܕܦܝܫܐ ܝܢܐ ܓܘܝܓܐ. ܘܐܢܐ ܟܕ ܒܐܬܝܐ ܝܘܢ، ܚܕ ܐܚܪܢܐ ܒܨܠܝܐ ܝܠܗ ܡܢ ܩܕܡ ܡܢܝ. ܐܗܐ ܐܢܫܐ ܕܘܙܘܬܐ ܗܘܡܙܡ ܠܗ. ܐܝܢܐ ܐܗܐ ܐܢܫܐ ܚܫܒܚ ܐܝܢܐ ܡܝܐ ܩܘܪܒܐ ܕܝܗ، ܫܦܝܠܐ ܝܠܗ. ܡܝܐ ܫܘܪܐ ܠܗܘܢ ܒܓܘܓܐ، ܡܠܐܟܐ ܒܨܠܝܐ ܝܠܗ ܩܕ ܡܝܐ ܡܓܘܓ ܠܗܘܢ، ܟܝܢܝܬܐ ܝܠܗ. ܗܘ ܕܐܝܬ ܠܗ ܐܩܠܬ̈ܐ ܘܐܝܕܬ̈ܐ ܒܓܘܓ، ܓܠܕܐ ܓܠܕܐ، ܚܕ ܡܪܥܐ ܓܪܒܐ ܝܠܗ، ܝܢ ܠܐ ܫܡܥ. ܚܕ ܪܝܫܐ ܒܪܦܝ ܠܗ ܓܢܗ ܓܘ ܡܝܐ ܩܕ ܦܐܫ ܒܣܝܡܐ، ܘܒܬ ܦܐܫ ܒܣܝܡܐ. ܐܝܢܐ ܐܗܐ ܐܢܫܐ ܒܥܝܐ ܝܠܗ ܢܝܚܐ ܢܝܚܐ، ܩܕ ܗܠ ܐܝܓܗ ܕܒܥܐ ܓܘܓ، ܐܚܪܢܐ ܒܬ ܗܘܐ ܨܠܝܐ ܓܘ ܡܝܐ ܘܦܪܩܬܐ ܩܨܬ. ܐܘܐ ܐܢܫܐ ܠܝܬ ܠܗ chance، ܠܝܬ ܠܗ ܗܝ ܦܪܣܬ ܩܕ ܡܛܐ ܠܕܐܢܝ ܡܝܐ. ܒܐܡܪܐ ܡܘܚܙܐ ܠܗ ܠܐܟܐ أنانية ܕܐܢܫ̈ܐ. ܚܕ ܡܢ ܕܐܢܝ ܐܢܫ̈ܐ ܕܗܘܝ ܗܘܘ ܬܡܐ، ܚܕ ܡܢ ܕܐܢܝ ܐܢܫ̈ܐ ܠܐ ܐܡܝܪܗ: ܣܦܘܪܘܢ، ܟܠܘܟܘܢ ܣܦܘܪܘܢ، ܐܗܐ ܐܢܫܐ 38 ܫܢ̈ܐ ܠܐܟܐ ܝܠܗ. ܗܪ ܡܠܐܟܐ ܨܠܐ ܠܗ ܩܡ ܡܓܘܓ ܠܗܘܢ ܡܝܐ، ܟܠܢ ܒܫܩܠܚ ܒܕܒܩܚ ܒܕܐܗܐ ܐܢܫܐ ܒܕܪܚ ܠܗ ܓܘ ܡܝܐ. ܫܒܘܩ ܝܗܒܚ ܐܚܢܢ، ܫܒܘܩ ܣܦܪܚ ܚܕܟܐ، ܫܒܘܩ ܐܗܐ ܐܢܫܐ ܕܝܠܗ ܠܐܟܐ ܡܪܝܥܐ 38 ܫܢ̈ܐ، ܫܒܘܩ ܐܗܐ ܐܢܫܐ ܕܪܚ ܠܗ ܓܘ ܡܝܐ ܩܕ ܒܣܡ. ܐܝܢܐ selfishness، أنانية ܕܐܢܫ̈ܐ، ܗܝܓܗ ܘܐܕܝܘܡ ܝܘܡܐ ܙܐ. ܗܝܓܗ ܘܐܕܝܘܡ ܙܐ. ܐܗܐ ܐܢܫܐ ܠܝܬ ܠܗ ܐܢܫܐ ܩܕ ܛܥܢܐ ܠܗ ܕܪܐ ܠܗ ܓܘ ܡܝܐ. ܐܗܐ ܐܢܫܐ ܠܐ ܝܠܗ ܙܢܓܝܢ ܩܕ ܗܘܝ ܠܗ servants، ܗܘܝ ܠܗ خدام ܕܐܬܝ ܫܩܠܝ ܠܗ ܓܘ ܡܝܐ. ويا رب ܐܝܡܢ ܐܢܐ ܘܐܢܬ ܠܝܬ ܠܢ ܗܝܟ ܚܕ، ܠܝܬ ܠܢ ܗܝܟ ܚܕ ܫܒܘܩ ܡܢ ܝܫܘܥ ܡܫܝܚܐ، ܡܢܝ ܒܬ ܫܩܠ ܠܢ، ܒܬ ܕܪܐ ܠܢ ܓܘ ܡܝܐ ܩܕ ܦܝܫܚ ܒܣܝܡ̈ܐ؟ ܐܠܐ ܐܚܟܝ ܗܘ ܕܝܠܗ ܒܪܘܢܐ ܕܐܠܗܐ ܕܟܠܐ ܒܪܫܢ ܘܒܣܡ ܠܢ. ܥܠܡܐ ܠܐ ܪܚܡ ܥܠܢ، ܘܗܝܟ ܥܕܢܐ ܠܐ ܪܚܡ ܥܠܘܟ ܘܠܐ ܪܚܡ ܥܠܟܝ. ܣܒܒ selfishness ܝܠܗ ܓܘ ܟܝܢܐ ܚܪܝܒܐ ܕܝܢ، ܐܚܢܢ ܫܩܝܠܐ ܝܘܚ ܡܢ ܕܗܘ ܝܘܡܐ ܕܝܘܚ ܟܠܝܐ ܕܪܩܘܒܠ ܕܐܠܗܐ. أنانية. ܗܠ ܐܕܝܘܡ ܝܘܡܐ أنانية. ܘܡܢ أنانية، selfishness، ܒܐܬܝܐ ܝܢܐ ܡܢܕܝܢ̈ܐ ܠܐ ܒܣܝܡ̈ܐ، ܐܚܘܢܘ̈ܬܐ ܢܦܠܐ ܠܥܘܕܠܐ، ܓܒܪܐ ܘܒܟܬܐ ܢܦܠܐ ܠܥܘܕܠܐ، ܒܢܘܢ̈ܐ ܢܦܠܐ ܠܥܘܕܠܐ، ܩܛܠܐ ܒܗܘܝܐ ܝܠܗ، ܟܠܗ ܒܘܬ ܚܛܪ ܕأنانية. ܒܪܢܫܐ ܐܚܟܝ ܒܥܐ ܩܐ ܓܢܗ. ܘܒܚܙܝܐ ܝܘܚ ܐܘܦ ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܐܓܪܬܗ ܩܐ ܛܝܛܘܣ، ܩܦܠܐܘܢ 3 ܘܓܪܓܐ ܕ3، ܒܣ ܕܐܢܝ ܡܢܕܝܢ̈ܐ ܕأنانية ܘܠܐ ܨܦܝܘܬܐ. ܛܝܛܘܣ ܩܦܠܐܘܢ 3 ܘܓܪܓܐ ܕ3 ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ: ܣܒܒ ܩܕܡܝܬܐ ܐܘܦ ܐܚܢܢ ܕܠܐ ܚܝܠ ܝܘܚ ܗܘܐ، ܕܠܐ ܡܨܝܬܐ ܘܚܠܝܛܐ ܘܙܘܒܛܢܐ ܠܫܗܘܬܝܬ̈ܐ ܘܚܘܫܒ̈ܐ ܬܗܪ̈ܐ ܬܗܪ̈ܐ ܘܒܝܫܘܬܐ ܘܒܚܝܠܢܘܬܐ ܟܐ ܚܕܪܚ ܗܘܐ ܘܣܢܝܚ ܗܘܐ، ܘܐܘܦ ܚܕ ܠܕܗܘ ܐܚܪܢܐ ܟܐ ܣܢܚ ܗܘܐ. ܐܘܦ ܚܕ ܠܕܗܘ ܐܚܪܢܐ ܟܐ ܣܢܚ ܗܘܐ. ܐܝܢܐ ܟܕ ܦܝܫܠܗ ܓܠܝܬܐ ܒܣܝܡܘܬܐ ܘܡܪܚܡܢܘܬܐ ܕܐܠܗܐ ܡܚܝܢܢ، ܠܐ ܒܦܘܠܚܢܐ ܕܙܕܝܩܘܬܐ ܕܥܒܝܕ ܠܢ، ܐܠܐ ܒܪ̈ܚܡܐ ܕܝܗ ܩܡ ܡܚܐ ܠܢ ܒܣܚܝܬܐ ܕܬܪܝ، ܒܚܕܬܬܐ ܕܪܘܚܐ ܕܩܘܕܫܐ. ܝܥܢܝ ܦܘܠܘܣ ܫܠܝܚܐ ܐܘܦ ܗܘ ܡܢ ܩܕܡ ܗܘܐ ܗܘܐ ܟܪܣܛܝܢܐ ܒܐܡܪܐ ܟܠܢ ܗܕܟܐ ܝܘܚ ܗܘܐ، ܠܐ ܡܨܝܬܢ̈ܐ، ܣܢܝܢ̈ܐ ܚܕ ܩܐ ܕܗܘ ܐܚܪܢܐ. ܐܢܫ̈ܐ ܣܢܝܢ̈ܐ ܝܗܘܘ ܩܐ ܕܐܘܐ ܐܢܫܐ، ܩܐ ܒܘܬ ܕܐܗܐ ܠܐ ܛܥܢܝ ܗܘܘ ܠܗ ܗܘ ܩܕܡܝܐ ܕܪܝ ܗܘܘ ܠܗ ܓܘ ܡܝܐ. ܩܐ ܒܘܬ ܕܐܗܐ ܐܚܟܝ ܒܘܬ ܓܢܝܗܝ ܟܐ ܬܚܡܢܝ ܗܘܘ. ܐܝܢܐ ܐܚܢܢ ܓܪܓ ܠܐ ܗܘܝ ܠܢ، ܡܘܚܒ̈ܝ، ܗܝ أنانية، ܕܬܚܡܢܚ ܒܘܬ ܐܚܪ̈ܢܐ ܡܢ ܩܕܡ ܬܚܡܢܚ ܒܘܬ ܓܢܢ. ܐܝܟ ܕܡܫܝܚܐ ܓܢܗ ܕܒܝܚܐ ܠܗ ܒܘܬ ܥܠܡܐ، ܪܥܝܐ ܛܒܐ ܘܫܪܝܪܐ ܗܘ ܝܠܗ، ܩܕ ܐܡܝܪܗ ܒܦܘܡܗ ܩܕܝܫܐ ܪܥܝܐ ܗܘ ܝܠܗ، ܕܐܢܫܐ ܡܬܒ ܠܗ ܓܢܗ ܡܢ ܓܒܐ ܕܥܪ̈ܒܐ. ܘܡܫܝܚܐ ܓܢܗ ܡܘܬܒ ܠܗ ܡܢ ܓܒܐ ܕܥܪ̈ܒܐ. ܠܐ ܛܘܥܐ ܠܗ ܒܬܪ ܚܩܪܐ ܕܓܢܗ، ܠܐ ܛܘܥܐ ܠܗ ܒܬܪ ܫܘܗܪܐ ܕܓܢܗ، ܐܠܐ ܛܘܥܐ ܠܗ ܒܬܪ ܚܩܪܐ ܕܒܒܐ، ܘܡܝܬ ܠܗ ܒܘܬ ܚܛܪ ܕܒܒܐ، ܣܒܒ ܕܘܪܫ ܟܬܒ̈ܐ ܟܬܝܒܐ ܥܠܝ. ܒܪܫܐ ܕܟܬܒܐ ܡܙܡܘܪܐ ܕܕܘܝܕ ܐܡܝܪܗ ܟܬܝܒܐ ܝܠܗ ܒܘܬ ܕܝܝ، ܐܬܐ ܠܝ ܝܐ ܡܪܝܐ ܩܕ ܥܒܕܢ ܨܒܝܢܘܟ. ܐܬܐ ܠܗ ܒܪܘܢܐ ܕܐܠܗܐ تجسد ܥܒܕ ܠܗ، كلمة الله تجسد ܥܒܕ ܠܗ، ܕܐܬܐ ܓܘܢ ܘܚܕܪ ܓܘܢ، ܥܡܢܘܐܝܠ، ܥܡܢ ܐܠܗܢ، ܐܠܗܢ ܓܘܢ، ܒܚܕܪܐ ܓܘܢ، ܐܬܐ ܠܗ، ܒܘܣܡ ܠܗ ܡܪܥܝܢ، ܒܘܣܡ ܠܗ ܣܩܛܬܢ، ܡܝܬܢ ܩܡ ܡܩܝܡ ܠܗܘܢ، ܩܡ ܡܚܝ ܠܢ ܒܡܥܡܘܕܝܬܐ، ܩܡ ܡܚܝ ܠܢ ܒܡܘܬܐ ܥܠ ܩܝܣܐ ܕܙܩܝܦܐ، ܩܡ ܩܘܘܠ ܠܗ ܩܐ ܕܝܢ حياة أبدية، ܐܝܢܝ ܕܝܢܐ ܗܘܡܢܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܓܘ ܕܐܗܐ ܥܠܡܐ ܦܪܝܩܐ ܝܢܐ، ܘܒܥܠܡܐ ܕܚܕܬܐ ܕܒܬ ܐܬܐ ܡܪܢ ܝܫܘܥ ܡܫܝܚܐ ܒܬ ܗܘܝ ܝܪ̈ܘܬܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܡܝܪܬܓܪ̈ܐ ܒܬ ܗܘܝ ܠܗܘܢ ميراث ܥܡ ܕܝܫܘܥ ܡܫܝܚܐ ܓܘ حياة أبدية. ܬܘܚܡܢ ܠܗ ܒܘܬ ܪܙܝܐ ܕܒܒܗ ܡܢ ܩܕܡ ܬܚܡܢ ܗܘܐ ܒܘܬ ܓܢܗ. ܓܢܗ ܡܘ ܬܚܡܢ ܠܗ؟ ܐܝܟ ܕܐܡܝܪܝ ܓܘ ܥܐܕܐ ܕܡܘܠܕܐ، ܡܢ ܫܪܝܬܐ ܗܘܐ ܠܗ ܓܘ ܕܘܟܐ ܕܚܝܘܢ̈ܐ، ܘܟܠܗ ܐܘܪܚܗ ܝܗܘܐ ܡܘܬܐ ܥܠ ܩܝܣܐ ܕܙܩܝܦܐ، ܘܠܝܬ ܗܘܐ ܠܗ ܕܘܟܐ ܕܪܫܗ ܡܬܒ ܗܘܐ ܠܗ ܥܠ ܫܘܝܬܐ، ܠܝܬ ܗܘܐ ܠܗ ܪܫ، ܠܝܬ ܗܘܐ ܠܗ ܕܘܟܐ، ܕܘܟܐ ܠܝܬ ܗܘܐ ܠܗ ܩܕ ܡܬܒ ܗܘܐ ܠܗ ܪܫܗ ܙܐ ܒܪܗܛܘܬܐ ܕܡܟ ܗܘܐ. ܟܠܗ ܒܘܬ ܚܛܪ ܕܝܝ ܚܛܝܐ، ܒܘܬ ܚܛܪ ܕܝܘܟܘܢ. ܣܒܒ ܠܝܬܢ ܓܘ ܟܝܢܗ أنانية، ܐܠܐ ܚܘܒܐ. ܘܐܝ ܝܠܗ ܕܐܡܝܪܗ ܩܐ ܕܝܢ، ܦܘܩܕܢܐ ܚܕܬܐ ܒܝܗܒܢ ܩܐ ܕܝܘܟܘܢ، ܐܢ ܡܚܒܝܬܘܢ ܠܝ، ܦܘܩܕܢܝ ܢܛܘܪܘܢ. ܡܚܒܘܢ ܚܕ ܕܗܘ ܐܚܪܢܐ ܕܐܟܝ ܕܐܢܐ ܩܡ ܡܚܒܢܘܟܘܢ. ܐܢ ܡܚܒܚ ܚܕ ܩܐ ܕܗܘ ܐܚܪܢܐ، ܐܢܫ̈ܐ ܕܝܢܐ ܡܪ̈ܥܐ ܐܢܝ ܩܕܡܝܐ ܒܬ ܡܬܚ ܠܗܘܢ، priority ܩܐ ܕܝܗܝ ܒܬ ܝܗܒܚ ܠܗ، ܘܠܐ ܗܘܝ ܠܢ أنانية. ܒܬ ܦܠܛܢ ܚܕ ܡܢܝܚܬܐ ܙܥܘܪܬܐ ܘܒܬ ܕܥܪܢ ܩܕ ܡܟܡܠܢ ܥܡܘܟܘܢ ܡܢܕܪܫ ܠܚܠܩܬܐ. ܡܘܚܒ̈ܝ، ܒܕܥܪܐ ܝܘܢ ܡܢܘܟܘܢ ܡܢܕܪܫ ܩܕ ܡܟܡܠܢ ܠܕܐܗܐ ܚܠܩܬܐ ܕܒܥܒܕܐ ܝܘܢ ܐܕܝܘܡ ܒܣ ܕܐܘܢܓܠܝܘܢ ܕܝܘܚܢܢ، ܩܦܠܐܘܢ ܕ5، ܐܝܟ ܕܐܡܝܪܝ ܡܢ ܓܪܓܐ ܕ1 ܘܗܠ 14. ܒܝܕܥܝܐ ܝܘܚ ܩܕ ܡܫܝܚܐ، ܫܘܒܚܐ ܠܫܡܗ، ܡܢ ܒܬܪ ܩܐ ܕܐܗܐ ܐܢܫܐ ܕܝܠܗ ܒܚܙܝܗ، ܘܐܡܪܐ ܝܠܗ ܩܐ ܕܝܗ ܒܥܝܬ ܦܝܫܬ ܒܣܝܡܐ، ܘܐܗܐ ܐܢܫܐ ܐܡܪܐ ܝܠܗ ܩܐ ܕܝܗ ܩܕ ܐܢܐ ܠܝܬ ܠܝ ܚܕ ܐܢܫܐ ܩܕ ܫܩܠ ܠܝ، ܐܝܟ ܕܐܡܝܪܝ ܩܐ ܕܝܘܟܘܢ ܡܢ ܩܕܡ ܚܕܟܡܐ. ܡܫܝܚܐ ܐܡܪܐ ܝܠܗ ܩܐ ܕܝܗ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܓܫܩܘܢ ܠܕܐܗܐ ܡܢܕܝ. ܡܢ ܕܐܗܐ ܡܘܕܝ ܝܘܚ ܦܪܡܘܝܐ ܡܘܚܒ̈ܝ؟ ܐܢܢܩܝܬܐ ܝܠܗ ܩܕ ܐܚܢܢ ܒܓܢܢ، ܐܚܢܢ ܒܓܢܢ ܗܝܟ ܥܕܢܐ، ܗܝܟ ܥܕܢܐ ܠܐ ܡܨܚ ܕܩܢܚ ܐܣܝܘܬܐ، ܠܐ ܡܨܚ ܩܢܚ شفاء، ܠܐ ܡܨܚ ܦܝܫܚ healed ܥܒܝܕܐ، ܫܒܘܩ ܡܢ ܒܚܕ ܦܪܨܘܦܐ ܕܝܠܗ ܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܚܟܝ ܒܝܗ ܐܚܢܢ ܡܨܚ ܦܝܫܚ ܒܣܝܡܐ ܡܢ ܟܠ ܡܪܥܐ ܕܐܝܬܠܢ. ܘܗܪ ܕܗܝ ܥܕܢܐ ܙܐ ܐܢ ܗܘܡܢܐ ܝܘܚ ܒشفاعة ܕܐܚܢܢ ܟܐ ܐܡܪܚ ܠܗ، ܐܦܢ ܚܕܟܡܐ ܠܐ ܩܒܠܝ ܠܗ، شفاعة، ܝܢ ܡܨܥܝܘܬܐ، ܝܢ ܦܪܦܠܝܬܐ ܕܩܕܝܫ̈ܐ ܕܝܢܐ ܡܝܬܐ ܒܘܬ ܚܛܪ ܕܝܫܘܥ ܡܫܝܚܐ. ܐܚܢܢ ܗܝܟ ܥܕܢܐ ܠܐ ܡܨܚ ܩܢܚ ܐܗܐ ܒܣܡܬܐ ܐܢ ܠܐ ܗܘܝܐ ܝܡܝܢܐ ܕܐܠܗܐ. ܐܘܦ ܣܗܕ̈ܐ ܐܘܦ ܩܕܝܫ̈ܐ ܠܐ ܡܨܝ ܥܒܕܝ ܚܕ ܡܢܕܝ ܐܢ ܠܐ ܗܘܝܐ ܐܠܗܐ، ܪܘܚܐ ܕܐܠܗܐ ܦܠܚ. ܐܠܗܐ، ܝܫܘܥ ܚܕ ܝܠܗ ܡܨܥܝܐ ܒܝܠ ܐܠܗܐ ܘܒܝܠ ܒܪܢܫܐ، ܕܝܠܗ ܝܫܘܥ ܡܫܝܚܐ ܕܐܡܝܪܗ ܗܘ ܝܠܗ، ܕܥܝܢܘܗ ܦܬܝܚܐ ܝܠܗ ܘܚܝܐ ܝܠܗ ܘܝܬܝܒܐ ܝܠܗ ܡܢ ܝܡܝܢܐ ܕܐܠܗܐ. ܗܘ ܒܚܙܝܐ ܝܠܗ ܕܪܕܢ ܓܘ ܥܝܩܘܬܗ، ܐܡܝܪܗ ܐܫܥܝܐ ܩܐ ܕܝܢ، ܓܘ ܥܝܩܘܬܗ ܐܢܐ ܥܡܗ ܝܘܢ، ܓܘ ܥܝܩܘܬܢ ܝܠܗ ܡܪܝܐ ܥܡܢ. ܠܐ ܡܨܚ ܦܝܫܚ ܒܣܝܡܐ ܐܢ ܠܐ ܐܝܕܐ ܕܝܫܘܥ ܗܘܝܐ، ܗܘ ܕܝܠܗ ܝܬܝܒܐ ܡܢ ܝܡܝܢܐ ܕܚܝܠܐ، ܐܢ ܐܝܕܐ ܕܕܘܢ ܠܐ ܗܘܝܐ، ܐܚܢܢ ܗܝܟ ܥܕܢܐ ܠܐ ܡܫܟܚ ܦܝܫܚ ܒܣܝܡ̈ܐ. ܚܙܝܡܘܢ ܡܘܕܝ ܐܡܝܪܗ ܡܪܢ. ܐܢܢܩܝܬܐ ܝܠܗ ܕܓܫܩܚ ܠܕܐܗܐ، ܣܒܒ ܐܚܢܢ ܒܠܟܐ ܩܪܚ ܠܗ ܓܪܓܐ ܘܥܒܪܚ ܒܪܝܫܐ ܒܪܝܫܗ. ܡܪܢ ܡܘ ܐܡܝܪܗ ܩܐ ܕܝܗ؟ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܓܫܩܘܢ، ܡܫܝܚܐ ܠܐ ܓܘܫܩ ܠܗ ܠܕܐܢ ܡܝ̈ܐ ܕܗܝ ܒܘܪܟܐ، ܠܐ ܓܘܫܩ ܠܗ ܠܕܐܢ ܡܝ̈ܐ ܕܗܝ pool، ܠܐ ܓܘܫܩ ܠܗ ܠܕܐܢ ܡܝ̈ܐ ܩܕ ܟܠܗ ܗܘܝ ܒܣܦܪܐ ܩܕ ܐܙܠܝ ܗܘܘ ܐܠܗ، ܣܒܒ ܐܢܐ ܝܘܢ ܒܪܘܢܐ ܕܐܠܗܐ، ܐܢܐ ܝܘܢ ܐܠܗܐ، ܒܗܡܙܡܢ ܕܝܝ ܟܐ ܐܡܪܢ كن فيكن، ܒܬ ܐܡܪܢ ܗܘܝ ܘܒܬ ܗܘܐ. ܒܫܪܝܬܐ ܐܢܐ ܝܘܢ ܗܘܐ ܕܐܡܝܪܝ ܓܘ ܒܪܫܝܬ، ܕܐܡܝܪܝ ܗܘܐ ܒܗܪܐ ܘܗܘܐ ܠܗ ܒܗܪܐ، ܗܪ ܐܢܐ ܝܘܢ، ܐܢܬ ܕܝܘܬ ܫܦܝܠܐ ܩܡ ܥܝܢܐ ܕܝܝ، ܐܕܝܘܡ ܗܪ ܐܢܐ ܝܘܢ ܒܬ ܐܡܪܢ ܩܐ ܕܝܘܟ ܩܘ ܫܩܘܠ ܫܘܝܬܘܟ ܘܚܕܘܪ ܘܒܬ ܩܝܡܬ ܘܒܬ ܚܕܪܬ، ܣܒܒ ܠܝܬܢ ܡܢܕܝ ܕܦܠܛ ܡܢ ܦܘܡܝ ܕܠܐ ܗܘܐ. ܐܡܝܢ. ܠܝܬ ܚܕ ܡܢܕܝ ܕܦܠܛ ܡܢ ܦܘܡܐ ܕܡܪܝܐ، ܐܢ ܐܡܪ ܩܐ ܕܝܢ ܩܘ ܫܩܘܠ ܫܘܝܬܘܟ ܘܚܕܘܪ ܒܬ ܩܝܡܬ ܘܒܬ ܚܕܪܬ. ܐܢ ܗܘܝ ܠܘܟ 50 ܫܢ̈ܐ ܘܐܢ ܗܘܝ ܠܘܟ 30 ܫܢ̈ܐ ܘܐܢ ܗܘܝ ܠܘܟ 40 ܫܢ̈ܐ ܩܕ ܐܢܬ ܡܪܝܐ ܝܘܬ، ܒܗܡܙܡܢ ܕܡܪܝܐ ܟܠ ܡܢܕܝ ܟܐ ܡܨܐ ܕܗܘܐ. ܟܠ ܡܢܕܝ ܟܐ ܡܨܐ ܕܗܘܐ. ܡܫܝܚܐ ܠܐ ܐܡܝܪܗ ܚܘܫ ܕܪܝ ܓܢܘܟ ܓܘ ܡܝܐ، ܣܒܒ ܠܐ ܝܠܗ ܣܢܝܩܐ ܠܡܝܐ. ܣܒܒ ܗܘ ܝܠܗ ܡܪܐ ܕܡܝܐ، ܗܘ ܝܠܗ ܕܦܪܝܫ ܠܗ ܡܝܐ، ܐܝܟ ܒܚܙܝܐ ܝܘܚ ܓܘ ܒܪܝܬܐ، ܓܘ تكوين. ܐܠܐ ܗܘ ܝܠܗ ܒܗܡܙܡܢ ܕܝܗ ܟܠ ܡܢܕܝ ܟܐ ܗܘܐ. ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܚܙܝܡܘܢ ܦܘܩܕܢܐ، ܡܘܕܝ ܝܠܗ؟ ܡܢܝ ܝܘܬ ܝܐ ܡܪܝ ܐܢܬ؟ ܡܢܝ ܝܘܬ؟ ܡܢܝ ܝܘܬ؟ ܐܢ ܠܐ ܝܘܬ ܐܠܗܐ، ܕܐܟܝ ܒܬ ܗܘܝܐ ܐܗܐ؟ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܐܢ ܠܐ ܝܘܬ ܐܠܗܐ، ܕܐܟܝ ܐܡܪܘܟ ܩܐ ܕܗܘ ܫܦܝܠܐ ܕܩܡ ܡܨܠܝܐ ܠܗ ܡܢ ܫܟܘܪܐ ܕܓܪܐ، ܩܡ ܡܨܠܝܐ ܠܗ ܠܟܣܠܘܟ، ܗܘ ܫܦܝܠܐ ܦܘܪܦܣܐ، ܐܡܝܪܗ ܩܘ ܫܩܘܠ ܫܘܝܬܘܟ ܘܚܕܘܪ، ܚܛܝܬܘܟ ܦܝܫܐ ܝܢܐ ܦܘܚܠܐ. ܡܢܝ ܝܘܬ ܝܐ ܡܪܝ؟ ܐܢ ܠܐ ܝܘܬ ܐܠܗܐ، ܕܐܟܝ ܐܢܬ ܡܨܬ ܫܒܩܬ ܚܛܝܬ̈ܐ؟ ܘܚܕܟܡܐ ܒܬ ܐܬܝ ܐܡܪܝ، ܐܝܟ ܡܫܠܡܢ̈ܐ ܘܐܚܪ̈ܢܐ، ܡܫܝܚܐ ܗܝܟ ܥܕܢܐ ܠܐ ܝܠܗ ܐܡܝܪܐ ܓܢܗ ܕܐܢܐ ܝܘܢ ܐܠܗܐ. ܡܢܝ ܝܠܗ ܕܫܒܩ ܚܛܝܬ̈ܐ ܐܢ ܠܐ ܝܠܗ ܐܠܗܐ ܒܢܘܫܗ؟ ܚܛܝܬܘܟ ܦܝܫܐ ܝܢܐ ܦܘܚܠܐ. ܚܛܝܬܘܟ ܦܝܫܐ ܝܢܐ ܦܘܚܠܐ. ܩܐ ܕܐܗܐ ܐܢܫܐ ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܦܘܩܕܢܐ. ܗܘ ܐܢܫܐ، ܗܘ ܦܓܪܗ ܕܝܗܘܐ 38 ܫܢ̈ܐ، 38 ܫܢ̈ܐ. Imagine ܡܘܚܒ̈ܝ، ܬܚܡܢܚ. ܗܝ ܚܕ ܐܢܫܐ ܐܢ ܚܕ stroke، ܚܕ جلطة دماغية ܝܠܗ، ܕܠܒܐ ܝܠܗ، ܡܘܕܝ ܕܐܡܪܚ ܠܗ، ܡܚܝܐ ܠܗ، ܚܙܝܬܘܢ ܐܝܕܬܗ ܩܘܪܡܟ ܠܗܘܢ، ܐܩܠܬܗ ܩܘܪܡܟ ܠܗܘܢ، ܓܡܠ ܚܕܐ ܦܬܐ، ܠܐ ܡܨܐ ܐܝܕܗ ܫܦܠܬܐ ܬܘܢܬܐ، ܠܐ ܡܨܐ ܕܡܓܘܓ ܠܗ. ܐܗܐ ܐܢܫܐ 38 ܫܢ̈ܐ، 38 ܫܢ̈ܐ، ܝܥܢܝ، please، ܫܒܘܩܘܢ ܒܕܐܗܐ ܦܨܠܐ ܚܙܚ ܠܗ ܐܗܐ miracle، ܚܙܚ ܠܗ ܐܗܐ ܥܓܒܘܬܐ ܕܝܫܘܥ ܩܡ ܦܠܚ ܠܗ. 38 ܫܢ̈ܐ ܐܗܐ ܐܢܫܐ ܟܠܗ muscles ܕܝܗ، ܘܪ̈ܝܕܐ ܕܝܗ، ܒܠܟܐ ܒܪܝܙܐ ܝܢܐ، ܕܡܐ ܠܐ ܝܠܗ ܒܓܘܓܐ ܓܘܗ، ܟܠ ܟܡܐ ܚܕܟܐ ܚܕܟܐ ܕܡܐ ܒܓܘܓܐ ܝܠܗ ܓܘܗ، ܐܩܠܬܗ ܟܠܗ ܦܪܝܩܐ ܝܢܐ، ܠܝܬ ܠܗ حركة، حوض ܕܝܗ، ܐܝܟ ܕܐܡܪܚ، ܐܝܟ ܕܐܡܪܝ ܢܣܘܝܬ̈ܐ ܕܝܢ، ܦܝܢܐ ܕܝܗ، ܒܪܟܟܐ ܕܝܗ، قدم ܕܝܗ، ܨܒܥܬܗ، ܟܠܗ ܟܠܝܐ ܝܢܐ، ܟܠܗ ܟܠܝܐ ܝܢܐ. 38 ܫܢ̈ܐ. ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܐܗܐ ܐܢܫܐ ܡܢ ܢܓܣܬܢ، ܐܝܟ ܕܚܕ ܐܢܫܐ ܒܪܩܐ ܡܚܬ ܠܗ ܗܕܟܐ ܗܘܐ ܠܗ. ولادة جديدة ܗܘܐ ܠܗ. ولادة جديدة. ܐܘܐ ܗܘܐ ܠܗ born again. ܣܒܒ ܚܝ̈ܐ ܚܕܬܐ ܗܘܐ ܠܗܘܢ ܩܐ ܕܐܗܐ ܐܢܫܐ. ܣܒܒ ܦܘܩܕܢܐ ܕܐܠܗܐ ܐܬܐ ܠܗ. ܩܘ ܫܩܘܠ ܫܘܝܬܘܟ ܘܚܕܘܪ. ܐܗܐ ܐܢܫܐ ܕܡܗ ܫܘܪܐ ܠܗ ܒܓܘܓܐ. Muscles ܕܝܗ، عضلات ܕܦܓܪܗ، ܟܠܗ، ܟܠܗ، ܟܠܗ ܫܘܪܐ ܠܗܘܢ ܐܝܟ ܕܐܢ ܚܕ ܐܢܫܐ ܬܙܐ ܝܠܗ ܒܪܝܐ ܡܢ ܟܣܐ ܕܝܡܗ. ܚܙܝܐ ܠܗ ܓܢܗ صح سلامت ܩܡ ܠܗ. ܘܐܢ ܐܬܚ ܬܚܡܢܚ ܝܐ ܪܒ ܡܘܕܝ ܚܕܘܬܐ ܩܡ ܗܘܝ ܠܗ ܐܗܐ ܐܢܫܐ. ܐܢܐ ܠܐ ܝܘܢ ܣܢܝܩܐ ܐܚܪܢܐ ܐܠܘܟܘܢ ܐܢܫ̈ܐ. ܐܢܐ ܠܐ ܝܘܢ ܣܢܝܩܐ ܐܠܘܟܘܢ ܫܩܠܝܬܘܢ ܠܝ ܕܪܝܬܘܢ ܠܝ ܓܘ ܡܝܐ. ܠܐ ܝܘܢ ܣܢܝܩܐ ܐܠܘܟܘܢ. ܐܢܐ ܡܣܟܢܐ ܝܘܢ، ܗܝܟ ܚܕ ܠܐ ܝܠܗ ܓܫܘܩܐ ܒܝܝ. ܣܒܒ ܐܢܐ ܡܣܟܢܐ ܝܘܢ. ܠܐ ܩܡ ܕܪܝܬܘܢ ܠܝ 38 ܫܢ̈ܐ ܓܘ ܡܝܐ ܩܕ ܦܝܫܢ ܗܘܐ ܒܣܝܡܐ، أنانية ܕܝܘܟܘܢ. ܐܢܐ ܠܐ ܝܘܢ ܣܢܝܩܐ ܐܠܘܟܘܢ. ܐܢܐ ܠܐ ܝܘܢ ܣܢܝܩܐ ܐܚܪܢܐ ܠܕܐܗܐ pool. ܠܐ ܝܘܢ ܣܢܝܩܐ ܐܚܪܢܐ ܩܕ ܐܬܝܬܘܢ ܕܪܝܬܘܢ ܠܝ ܬܡܐ. ܐܢܐ ܗܘܐ ܒܣܝܡܐ، ܚܕ ܐܢܫܐ ܩܡ ܒܣܡ ܠܝ، ܗܘܐ ܒܣܝܡܐ، ܐܗܐ ܝܫܘܥ ܢܨܪܝܐ، ܕܠܐ ܝܗܘܐ ܒܝܕܥܝܐ ܗܠܐ، ܐܘܐ ܩܡ ܒܣܡ ܠܝ، ܐܘܐ ܐܡܝܪܗ ܩܘ ܫܩܘܠ ܫܘܝܬܘܟ ܘܚܕܘܪ، ܐܢܐ ܒܣܝܡܐ ܝܘܢ، ܒܚܙܝܐ ܝܬܘܢ. ܗܕܟܐ ܝܠܗ ܐܝܡܢ ܕܡܫܝܚܐ ܥܒܕ ܩܐ ܕܝܘܟ ܡܘܚܒ̈ܝ. ܠܐ ܝܘܬ ܣܢܝܩܐ ܠܐܢܫ̈ܐ. ܐܢ ܟܠܗ ܫܒܩܐ ܠܘܟ، ܐܢܬ ܐܝܬܠܘܟ ܚܕ ܐܣܝܐ ܫܪܝܪܐ. ܐܣܝܐ ܫܪܝܪܐ، ܐܢ ܗܡܢܬ ܒܫܡܗ ܩܕܝܫܐ، ܐܢܬ ܦܝܫܐ ܝܘܬ ܒܣܝܡܐ. ܕܟܘܪܘܢ ܗܘ ܐܢܫܐ ܝܘܚܢܢ ܩܦܠܐܘܢ ܕ9، إنجيل يوحنا ܩܦܠܐܘܢ 9، ܡܢ ܟܪܣܐ ܕܝܡܗ ܦܝܫܐ ܝܗܘܐ ܕܝܗܘܐ ܣܡܝܐ ܡܢ ܟܪܣܐ ܕܝܡܗ، ܒܘܣܡ ܠܗ ܡܫܝܚܐ. ܣܒܒ ܩܡ ܣܢܝ ܠܗ، ܩܡ ܛܪܕܝ ܠܗ، ܩܡ ܪܦܝ ܠܗ ܩܡ ܬܪܥܐ ܡܢ ܟܢܘܫܬܐ، ܩܕ ܐܢܬ ܠܐ ܥܒܪܬ ܐܘܦ ܓܘ ܗܝܟܠܐ ܕܝܢ. ܣܒܒ ܐܢܬ ܥܒܕܬ اعتراف ܒܫܡܐ ܕܡܫܝܚܐ، ܩܡ ܦܠܛܝ ܠܗ، ܩܡ ܪܦܝ ܠܗ ܩܡ ܬܪܥܐ. ܡܫܝܚܐ ܬܦܩ ܠܗ ܒܝܗ. ܐܢܬ ܐܢܫ̈ܐ ܒܬ ܫܒܩܝ ܠܘܟ، ܒܬ ܟܡܟܡܝ ܠܘܟ ܩܡ ܬܪ̈ܥܢܐ، ܐܝܢܐ ܚܕ ܥܕܢܐ ܒܬ ܬܦܩ ܒܝܘܟ. ܠܐ ܫܒܩ ܠܘܟ، ܣܒܒ ܥܝܢܗ ܥܠܘܟ ܝܠܗ. ܓܘ ضيقة ܕܝܗ ܐܡܝܪܗ ܐܫܥܝܐ ܐܝܟ ܕܐܡܝܪܝ، ܝܘܢ ܥܡܝܗܝ، ܟܐ ܚܙܝ ܠܢ. ܩܡ ܚܙܐ ܠܗ، ܐܡܝܪܗ ܩܐ ܕܝܗ ܗܡܘܢܐ ܝܘܬ ܒܒܪܘܢܐ ܕܐܠܗܐ؟ ܐܡܝܪܗ ܡܢܝ ܝܠܗ ܝܐ ܡܪܝ ܩܕ ܗܡܢܢ ܒܝܗ؟ ܐܡܝܪܗ ܗܘ ܕܝܠܗ ܗܡܙܘܡܐ ܡܢܘܟ، ܒܪܟ ܠܗ ܣܓܕ ܠܗ ܐܠܗ. ܗܘ ܐܢܫܐ ܩܘܒܠ ܠܗ حياة، ܦܝܫܠܗ born again ܗܘܐ ܠܗ ܐܘܦ ܐܘܢ، ܩܢܐ ܠܗ ܚܝ̈ܐ ܚܕܬܐ ܒܝܫܘܥ ܡܫܝܚܐ. ܠܐ ܫܒܩ ܠܗ ܡܫܝܚܐ. ܩܐ ܒܘܬ ܕܐܗܐ ܐܢܐ ܠܐ ܣܢܝܩܐ ܠܡܝܕܥܝ ܠܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܐܢܐ ܟܡܐ ܫܢ̈ܐ ܠܐܟܐ ܝܘܢ، ܠܐ ܪܘܚܡ ܠܘܟܘܢ ܥܠܝ. ܐܝܢܐ ܐܬܐ ܠܗ ܝܫܘܥ ܕܝܠܗ ܐܠܗܐ، ܕܝܠܗ ܡܪܚܡܢܐ، ܕܡܚܙܐ ܚܘܒܐ. ܡܚܙܐ ܚܘܒܐ، ܐܠܗܐ ܡܚܙܐ ܚܘܒܐ. ܐܗܐ ܐܠܗܐ ܩܕ ܦܪܡܝܚ ܠܗ ܡܢܝ ܝܠܗ. ܡܢܝ ܝܠܗ ܐܗܐ ܐܠܗܢ؟ ܗܘ ܐܠܗܢ ܩܕܝܫܐ، ܒܣܝܡܐ، ܛܒܐ، ܡܪܚܡܢܐ. ܡܢ ܟܠܗ ܓܘܫܩ ܠܗ ܒܕܐܗܐ ܐܢܫܐ، ܣܒܒ ܒܝܕܥܝܐ ܝܗܘܐ ܒܠܟܐ ܡܫܝܚܐ ܩܕ ܐܘܐ ܗܝܟ ܚܕ ܠܐ ܪܚܡ ܥܠܗ، ܐܢܐ ܒܬ ܪܚܡܢ ܥܠܗ. ܩܡ ܒܣܡ ܠܗ ܡܢ ܡܪܥܐ ܕܝܗ. ܒܐܡܪܐ ܝܠܗ ܩܐ ܕܐܗܐ ܚܙܐ ܠܗ، ܘܐܝܟ ܕܐܡܝܪܝ، ܐܡܝܪܗ ܩܐ ܕܝܗ ܒܥܝܬ ܦܝܫܬ ܒܣܝܡܐ؟ ܘܐܕܝܘܡ ܐܚܢܢ ܥܠܡܐ ܠܐ ܓܫܩ ܒܝܢ، ܐܠܐ ܡܫܝܚܐ ܟܐ ܚܙܐ ܠܢ. ܘܟܠ ܥܝܩܘܬܐ ܕܝܘܚ ܓܘܗ ܒܬ ܦܠܛ ܠܢ ܐܢ ܗܡܢܚ. ܚܙܝܡܘܢ ܡܘܚܒ̈ܝ، ܡܫܝܚܐ ܐܬܐ ܠܗ، ܐܝܟ ܕܐܡܝܪܝ ܒܫܪܝܬܐ، ܩܕ ܒܣܡ ܠܢ ܠܐ ܐܚܟܝ ܡܢ ܡܪܥܢ، ܣܒܒ ܐܚܢܢ ܗܡܫܐ ܐܚܟܝ ܒܘܬ ܦܓܪܢ ܬܚܡܢܚ. ܐܠܐ ܪ̈ܘܚܬܐ ܕܝܢ ܒܘܫ ܝܢܐ ܣܢܝܩ̈ܐ ܒܣܡܬܐ ܡܢ ܦܓܪܐ ܕܝܢ. Repeat ܒܥܒܕܢ ܗܡܙܡܬܝ. ܪ̈ܘܚܬܢ، spirits، souls ܕܝܢ، ܒܘܫ ܣܢܝܩ̈ܐ ܝܢܐ ܠܒܣܡܬܐ ܡܢ ܦܓܪܐ ܕܝܢ. ܦܓܪܐ ܕܝܢ ܒܬ ܡܐܬ، ܒܬ ܐܙܠ، ܐܝܢܐ ܪܘܚܐ ܕܝܢ ܠܐ ܡܝܬܐ. ܐܚܢܢ ܣܢܝܩ̈ܐ ܝܘܚ ܪܘܚܢ ܦܝܫܐ ܒܘܣܡܬܐ. ܗܢܘ ܕܝܢ ܩܪܒܢܐ ܠܓܒܐ ܕܡܪܝܐ ܘܗܡܢܐ ܘܕܥܪܚ ܘܬܘܒܚ. ܐܝ ܒܘܫ ܣܢܝܩܬܐ ܝܠܗ ܡܢ ܦܓܪܢ ܕܝܠܗ ܡܪܝܥܐ. ܐܬܐ ܠܗ ܡܫܝܚܐ ܩܕ ܒܣܡ ܠܢ ܡܢ ܡܪܥܢ، ܡܢ ܥܓܙܝܬܢ. ܘܡܢ ܫܪܝܬܐ ܐܫܥܝܐ ܢܘܒܐ ܠܗ ܒܝܗ، ܐܢ ܒܩܪܝܐ ܝܘܚ ܓܘ ܩܦܠܐܘܢ ܕ53 ܡܢ ܢܒܝܘܬܐ ܕܐܫܥܝܐ، 53 ܘܓܪܓܐ 3 ܗܠ 5، ܡܘܕܝ ܝܠܗ ܒܐܡܪܐ؟ ܐܝܟ ܕܐܡܝܪܝ ܚܕ ܥܕܢܐ ܩܐ ܕܝܘܟܘܢ، ܝܗܘܕܝ̈ܐ ܩܦܠܐܘܢ ܕ53 ܕܐܫܥܝܐ ܠܐ ܩܪܝ ܠܗ. ܝܫܘܥܝ. ܣܒܒ ܐܢ ܩܪܝ ܠܗܘܢ ܝܕܥܝ ܩܕ ܡܫܝܚܐ Messiah ܐܬܝܐ ܝܠܗ. ܐܝܢܐ ܫܘܪܝ ܒܪܝܫܐ ܒܪܝܫܗ. ܡܘܕܝ ܝܠܗ ܒܐܡܪܐ ܓܪܓܐ 3؟ ܒܐܡܪܐ: ܦܝܫܠܗ ܡܘܣܠܝܐ ܘܫܒܝܩܐ ܕܐܢܫ̈ܐ، ܐܢܫܐ ܕܕܪܕܐ، ܝܕܝܥܐ ܕܚܫ̈ܐ، ܘܐܝܟ ܛܫܐ ܦܬܐ ܡܢܗ ܦܝܫܠܗ ܡܘܣܠܝܐ، ܘܠܐ ܚܫܒ ܠܢ ܐܠܗ. ܬܪܘܨܐ ܚܫܢ ܗܘ ܫܩܠ ܠܗ ܘܕܪܕܢ ܛܥܢܗ ܠܗ. ܘܐܚܢܢ ܚܫܒ ܠܢ ܐܠܗ ܚܛܝܪܐ، ܡܚܝܐ ܕܐܠܗܐ ܘܡܘܠܝܨܐ. ܘܗܘ ܕܘܪܒܢܐ ܝܗܘܐ ܒܘܬ ܓܢܗܢ ܘܛܒܝܚܐ ܒܘܬ ܥܘܠܢ، ܬܠܡܬܐ ܕܫܠܡܢ ܥܠܗ، ܘܒܡܚܘܬܗ، ܒܡܚܘܬܗ، ܐܝܟ ܕܐܡܪܚ، جراح ܕܝܗ، ܐܚܢܢ ܦܝܫܠܢ ܒܣܝܡ̈ܐ. ܘܚܫܐ ܝܠܗ ܚܪܬܐ ܟܠܢ ܐܝܟ ܥܪ̈ܒܐ ܚܛܐ ܠܢ ܘܫܪܟܐ. ܚܪܬܐ ܓܘ ܓܪܓܐ ܕ10 ܒܐܡܪܐ ܝܠܗ: ܡܪܝܐ ܩܡ ܒܣܡܐ ܠܗ ܠܛܚܛܘܚܐ، ܩܡ ܒܣܡܐ ܠܗ ܩܕ ܛܚܛܚ ܩܐ ܒܪܘܢܗ، ܘܡܘܡܪܥ ܠܗ ܐܢ ܥܒܕܐ ܩܘܪܒܢܐ ܕܓܢܗܐ ܕܓܢܗ، ܒܬ ܚܙܐ ܙܪܥܐ، ܒܬ ܡܪܝܚ ܝܘܡܗ، ܘܪܙܝܐ ܕܡܪܝܐ ܒܐܝܕܗ ܒܬ ܡܢܬܐ. ܝܥܢܝ، أما الرب فسر بأن يسحقه بالحزن. ܐܫܥܝܐ ܡܢ ܫܪܝܬܐ ܡܚܙܘܝܐ ܝܠܗ ܩܕ ܡܫܝܚܐ ܒܬ ܐܬܐ ܘܕܪܕܢ ܘܡܪܥܢ ܒܬ ܛܥܢ ܠܗܘܢ ܘܒܬ ܡܐܬ ܒܘܬ ܚܛܪ ܕܝܢ، ܘܡܓܕ ܗܪ ܗܘ ܡܢܕܝ ܗܘܐ ܠܗ. ܩܐ ܒܘܬ ܕܐܗܐ ܕܟܘܪܘܢ ܐܝܡܢ ܕܦܘܠܘܣ ܫܠܝܚܐ ܓܘ عبرانيين، ܝܥܢܝ ܥܒܪ̈ܝܐ، ܩܦܠܐܘܢ 13 ܓܪܓܐ 8، ܡܘ ܐܡܝܪܗ؟ ܐܡܝܪܗ ܡܫܝܚܐ ܬܡܠ ܘܐܕܝܘܡ ܘܗܠ ܐܒܕ ܗܪ ܗܘ ܝܠܗ. يسوع المسيح هو أمس، هو هو أمس واليوم وإلى الأبد. ܠܐ ܚܫܒܝܬܘܢ ܩܕ ܡܫܝܚܐ ܩܕܡ 2028 ܫܢ̈ܐ ܒܘܣܡ ܠܗ ܐܢܫ̈ܐ ܘܗܕܝܐ ܠܐ ܒܣܡ. ܠܐ، ܠܐ. ܡܫܝܚܐ ܗܘ ܝܠܗ ܒܐܠܗܘܬܗ، ܝܠܗ أزلي ܘܗܠ أبد آبدين ܝܠܗ، ܘܒܐܢܫܘܬܗ ܝܠܗ ܒܪܝܐ ܝܠܗ ܐܝܟ ܒܪܢܫܐ، ܡܘܠܕܐ ܕܬܪܝ، ܘܒܘܣܡ ܠܗ ܗܝܓܗ، ܘܐܕܝܘܡ ܒܬ ܒܣܡ ܘܗܠ أبد ܒܬ ܒܣܡ. ܣܒܒ ܐܗܐ ܝܠܗ ܪܙܝܐ ܕܐܠܗܐ ܒܒܐ، ܩܕ ܗܡܫܐ ܟܠ ܐܢܫܐ ܕܗܡܢ ܒܡܪܢ ܘܐܝܟ ܕܐܡܪܚ ܬܘܒ ܘܕܥܪ، ܐܝܬܠܗ ܟܠ ܬܗܪ ܕܡܪܥܐ ܕܐܝܬܠܗ، ܗܡܢܚ ܒܫܡܐ ܕܡܪܢ، ܒܬ ܦܐܫ ܒܣܝܡܐ. ܘܐܝܟ ܕܐܡܝܪܝ ܩܐ ܕܝܘܟܘܢ ܙܐ، ܐܝܡܢ ܕܐܗܐ ܡܪܢ ܒܘܣܡ ܠܗ ܩܐ ܕܐܗܐ ܐܢܫܐ ܣܡܝܐ، ܠܐ ܝܗܘܐ ܣܢܝܩܐ ܐܚܪܢܐ ܠܕܗܝ ܒܘܪܟܐ، ܠܐ ܝܗܘܐ ܣܢܝܩܐ ܠܕܗܝ ܕܪܘܙܐ ܩܪܚ ܠܗ، ܝܢ ܠܕܗܝ pool، ܣܒܒ ܗܘ ܒܗܡܙܡܢ ܕܝܗ ܡܨܐ ܟܠ ܡܢܕܝ ܥܒܕ. ܓܘ ܡܙܡܘܪܐ ܕ107 ܘܓܪܓܐ ܕ20 ܒܐܡܪܐ ܝܠܗ: ܫܕܪ ܡܠܬܗ ܘܐܣܝ ܢܘܢ، أرسل كلمته فشفاهم. ܝܥܢܝ، ܗܡܙܡܢ ܕܝܗ ܡܘܕܝ ܝܠܗ؟ ܝܠܗ ܒܪܘܢܐ ܕܝܗ، ܝܠܗ كلمة الله ܕܝܘܚܢܢ ܐܡܝܪܗ ܩܐ ܕܝܢ، ܩܐ ܕܝܗ، ܟܬܒ ܠܗ ܩܐ ܕܝܢ ܝܘܚܢܢ ܩܕ ܗܘ ܝܠܗ كلمة الله ܝܢ ܠܘܓܘܣ. ܘܐܝܟ ܕܐܡܝܪܝ ܡܬܝ 4 ܓܪܓܐ ܕ23 ܘܡܬܝ 4 ܡܢܕܪܫ ܓܪܓܐ ܕ24، ܒܬ ܚܙܚ ܩܕ ܪܒܐ ܐܢܫ̈ܐ ܝܬܝ ܗܘܘ ܡܢ ܣܘܪܝܐ ܘܡܢ ܕܘܟܢ̈ܐ ܐܚܪ̈ܢܐ، ܒܐܡܪܐ ܟܠܗ ܕܪܝ ܗܘܘ ܠܗܘܢ، ܐܝܬ ܗܘܐ ܠܗܘܢ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܠܐ ܝܠܗ ܒܟܬܒܐ ܩܐ ܕܝܗ ܡܘܕܝ ܝܢܐ ܐܢܐ ܡܪ̈ܥܐ. ܐܝܢܐ ܒܐܡܪܐ ܟܠܗ ܐܢܐ ܕܪܝ ܗܘܘ ܠܗܘܢ ܩܐ ܡܩܠܐ ܕܝܫܘܥ ܘܒܣܡ ܗܘܐ ܠܗܘܢ. ܠܐ ܐܡܪ ܗܘܐ ܩܐ ܕܝܗ ܚܘܫܘܢ ܡܝܬܘܢ ܠܝ ܕܪܡܢܐ ܕܦܠܢ ܘܓܠܐ ܕأعشاب ܕܦܠܢ ܘܚܘܫܘܢ ܦܠܢ عملية ܥܒܘܕܘܢ ܝܠܗ ܘܠܐ ܡܕ، ܠܐ، ܠܐ، ܠܐ. ܒܗܡܙܡܢ ܕܝܗ ܪܦܝ ܗܘܘ ܠܗܘܢ ܩܐ ܡܩܠܗ، ܦܘܫܘܢ ܒܣܝܡ̈ܐ، ܟܐ ܒܣܡܝ ܗܘܘ. ܐܗܐ ܝܠܗ ܚܝܠܐ ܕܝܫܘܥ. ܐܢ ܗܡܢܬ ܒܝܗ، ܐܢ ܗܡܢܬ ܒܡܪܢ، ܡܢ ܫܡܝܐ ܕܫܡܝܐ ܒܬ ܐܡܪ ܦܘܫ ܒܣܝܡܐ، ܒܬ ܒܣܡܬ. ܟܠ ܡܪܥܐ ܕܐܝܬܠܘܟ ܒܫܡܐ ܕܝܫܘܥ ܒܬ ܒܣܡܬ، ܐܢ ܝܠܗ ܗܝܡܢܘܬܢ ܩܘܝܬܐ. So، ܐܢ ܬܟܪܝܬܘܢ، ܡܬܝ ܒܟܬܒܐ ܝܠܗ ܩܐ ܕܝܢ ܙܐ، ܒܐܡܪܐ ܝܠܗ ܚܕܐ ܒܟܬܐ ܐܝܬ ܗܘܐ 12 ܫܢ̈ܐ ܕܡܗ ܟܐ ܓܪܝ ܗܘܐ. ܗܝ ܒܟܬܐ ܟܢܥܢܝܬܐ ܝܗܘܐ. 12 ܫܢ̈ܐ ܘܚܪܓ ܠܗ، ܠܘܩܐ ܒܟܬܒܐ ܝܠܗ ܟܠܗ ܡܢܕܝ ܩܡ ܚܪܓܐ ܠܗ ܟܣ ܕܟܬܘܪ̈ܐ، ܐܣܘܬܐ، ܠܐ ܡܨܝ ܠܗ ܕܡܛܝܐ ܗܘܐ ܚܕ ܕܘܟܐ. ܐܗܐ ܡܢ ܢܓܣܬܢ ܐܝܡܢ ܡܫܝܚܐ ܚܝܡܐ ܡܟܪܘܙܐ ܝܠܗ ܘܐܢܫ̈ܐ ܪܒܐ ܝܢܐ، ܐܢܫ̈ܐ ܪܒܐ ܝܢܐ، ܚܘܪܕܝܐ ܝܢܐ ܠܓܒܐ ܕܡܪܢ. ܒܐܡܪܐ ܝܠܗ ܐܬܐ ܠܗ ܐܗܐ ܒܟܬܐ ܡܢ ܒܬܪ ܚܨܗ، ܠܐ ܩܡ ܦܬܗ، ܠܐ ܩܕ ܫܩܠܐ ܫܘܗܪܐ، ܠܐ ܩܕ ܫܩܠܐ ܫܘܗܪܐ، ܡܢ ܒܬܪ ܚܨܐ ܕܡܪܢ، ܕܩܪܐ ܒܠܒܫܬܐ ܕܝܗ، ܒܫܘܦܠܠܐ ܕܓܘܒܐ ܕܝܗ، ܕܩܪܐ ܡܢ ܐܠܬܚ، ܒܐܡܪܐ ܗܪ ܗܝ ܥܕܢܐ ܕܡܗ ܟܠܐ ܠܗ، ܒܬܪ 12 ܫܢ̈ܐ، ܗܪ ܗܝ ܥܕܢܐ. Okay. ܐܬܚ ܒܩܪܚ ܩܐ ܓܢܢ، ܟܡܐ ܐܢܫ̈ܐ ܝܗܘܘ ܚܘܪܕܝܐ ܩܐ ܡܪܢ؟ ܪܒܐ ܐܢܫ̈ܐ. ܪܒܐ ܐܢܫ̈ܐ ܚܘܪܕܝܐ ܝܗܘܘ ܩܐ ܡܪܢ. ܐܝܢܐ ܗܝܟ ܚܕ ܡܢܝܗܝ ܠܐ ܝܗܘܐ ܒܣܡܐ ܒܠܟܐ. ܒܠܟܐ ܒܬ ܗܘܐ ܚܕܟܡܐ ܡܢܝܗܝ ܒܬ ܩܪܐ ܒܝܗ ܠܐ ܝܗܘܐ ܒܣܡܐ. ܐܝܢܐ ܩܡܘ ܐܚܟܝ ܐܝܐ ܒܟܬܐ ܒܣܡ ܠܗ؟ ܣܒܒ ܐܗܐ ܒܟܬܐ ܐܬܐ ܠܗ ܕܩܪܐ ܒܗܝܡܢܘܬܐ. لمسة الإيمان. Touch of faith. ܐܗܐ ܒܟܬܐ ܒܗܝܡܢܘܬܐ. ܐܕܝܘܡ ܪܒܐ ܡܢܢ ܒܬ ܐܙܠܚ ܒܚܪܕܝܚ ܠܗܘܢ ܥܘܡܪ̈ܢܐ، ܘܒܬ ܥܒܪܚ ܓܘ ܥܘܡܪ̈ܢܐ، ܘܒܬ ܥܒܪܚ ܦܠܢ ܡܢܕܝ ܘܒܨܠܘܬܐ ܘܡܢܕܝܢ̈ܐ. ܐܝܢܐ ܠܝܬܠܢ، ܠܝܬ ܦܝܫܐ ܗܝܡܢܘܬܐ ܓܘܢ ܩܕ ܫܩܠܚ ܗܘ ܡܢܕܝ ܕܒܥܝܚ ܠܗ. ܐܝܟ ܒܐܡܪܐ ܝܠܗ ܝܥܩܘܒ ܩܐ ܕܝܢ، ܦܝܫܠܢ ܐܝܟ ܕܗܘ ܐܢܫܐ ܕܐܬܐ ܓܘ ܢܘܪܐ ܚܙܐ ܠܗ ܓܢܗ ܚܪܬܐ ܡܢܫܐ ܕܐܟܝ ܝܗܘܐ. ܗܕܟܐ ܦܝܫܠܢ. ܗܝܡܢܘܬܢ ܕܘܠܗ fluctuate ܥܒܕܐ، ܐܝܟ ܠܦܐ ܕܝܡܬܐ ܝܠܗ، ܠܐ ܝܘܚ ܒܫܩܠܐ. ܩܕܡܬܐ ܓܘ ܥܘܡܪ̈ܢܐ ܕܝܢ ܐܙܠܚ ܗܘܐ ܓܘ ܡܕܢܚܐ ܐܝܟܐ ܕܝܗܘܐ ܒܗܝܡܢܘܬܐ ܟܠ ܡܢܕܝ ܕܛܠܒܚ ܗܘܐ ܠܗ ܫܩܠܚ ܗܘܐ ܠܗ. ܐܝܢܐ ܗܕܝܐ ܠܐ ܝܘܚ ܒܫܩܠܐ. ܠܝܬܢ ܗܝ touch of faith ܕܐܗܐ ܒܟܬܐ ܩܡ ܫܩܠܐ ܠܗ، ܕܩܪܐ ܒܡܫܝܚܐ ܦܝܫܠܗ ܒܣܡܬܐ. ܣܒܒ ܟܠ ܡܢܕܝ ܦܝܫܠܗ ܩܐ ܕܝܢ ܡܦܫܡܢܬܐ ܝܠܗ ܐܕܝܘܡ ܒmaterial. ܡܫܝܚܐ ܡܨܐ، ܐܝܟ ܕܐܡܝܪܝ، ܒܣܡ ܠܢ ܡܢ ܡܪܥܢ، ܒܣܡ ܠܢ ܡܢ مشاكل عائلية ܕܝܢ. ܣܒܒ ܗܘ ܝܠܗ ܡܓܕ طبيب الشافي. ܐܝܢܐ ܐܢ ܒܥܝܬ ܫܩܠܬ ܒܣܡܬܐ ܡܢ ܡܫܝܚܐ، ܐܝܬܢ ܚܕ ܬܪܝ ܡܢܕܝܢ̈ܐ ܬܠܬܐ ܒܬ ܐܡܪܢ ܠܗܘܢ، ܐܢܫܐ ܕܐܟܝ ܥܒܕ ܠܗ. ܚܕ ܝܠܗ ܓܪܓ ܐܬܬ ܠܒܝܬ ܟܪܝܗܐ ܕܡܫܝܚܐ. ܓܪܓ ܐܬܬ ܒܕܗܝ ܕܘܟܐ ܕܡܫܝܚܐ ܝܠܗ. ܐܢ ܐܢܐ ܡܪܝܥܐ ܝܘܢ ܘܐܚܘܠܬ ܕܝܝ ܠܐ ܝܠܗ ܨܦܝܝ، ܐܝܟܐ ܒܬ ܢܒܠܝ ܠܝ؟ ܢܒܠܝ ܠܝ ܠܒܝܬ ܟܪ̈ܝܗܐ، ܝܥܢܝ مشفى، ܒܬ ܢܒܠܝ ܠܝ hospital. ܠܐ ܝܠܗ؟ ܣܒܒ ܓܪܓ ܐܙܠܢ ܬܡܐ، ܣܒܒ ܬܡܐ ܐܝܬܢ ܕܘܟܬܘܪ̈ܐ، ܬܡܐ ܐܝܬܢ ܟܠ ܡܢܕܝܢ̈ܐ. ܐܢ ܐܢܐ ܡܪܝܥܐ ܝܘܢ ܘܒܥܝܢ ܦܝܫܢ ܒܣܝܡܐ ܦܓܪܢܐܝܬ، ܪܘܚܢܐܝܬ، ܐܢ ܒܥܝܢ ܐܬܝܢ ܟܣ ܡܫܝܚܐ، ܡܫܝܚܐ ܝܕܥܢ ܐܝܟܐ ܝܠܗ. ܝܠܗ ܓܘ ܫܡܝܐ ܕܫܡܝܐ، ܝܠܗ ܓܘ ܗܡܙܡܢܗ. ܩܪܢ ܠܗܘܢ، ܗܡܢܢ ܒܝܗ، ܘܒܬ ܫܩܠܢ ܐܣܝܘܬܐ. ܘܗܝ ܕܬܪܝ ܝܠܗ، ܐܝܡܢ ܕܒܥܝܚ، ܡܪܝܥܐ ܝܘܚ، ܝܙܚ ܝܬܒܚ ܦܬܐ ܓܘ ܦܬܐ ܒܪܩܘܒܠ ܕܕܘܟܬܘܪ. ܡܘ ܝܠܗ ܩܨܬܘܟ؟ ܒܐܡܪܢ ܩܐ ܕܝܗ ܗܕܟܐ ܗܕܟܐ، ܐܢܐ ܟܡܐ ܥܕܢܐ ܗܕܟܐ ܝܘܬ ܡܪܝܥܐ؟ ܕܐܡܪܢ ܗܕܟܐ. Okay، ܐܢܬ ܣܢܝܩܐ ܝܘܬ ܣܪܝܬܐ، ܣܢܝܩܐ ܝܘܬ عملية، ܠܐ ܝܘܬ ܣܢܝܩܐ ܠعملية. ܦܬܐ ܠܦܬܐ ܐܢܐ ܘܕܘܟܬܘܪ ܒܬ ܗܘܚ ܕܝܗ ܗܡܙܘܡܐ، ܝܥܢܝ ܗܘ ܐܣܝܐ. ܐܘܦ ܡܢ ܡܫܝܚܐ، ܒܘܬ ܚܛܝܬܝ ܘܒܘܬ ܦܓܪܝ ܡܪܝܥܐ، ܓܪܓ ܝܬܒܢ ܦܬܐ ܦܬܐ ܠܡܫܝܚܐ ܗܡܙܡܢ ܡܢܗ. ܓܪܓ ܐܡܪܢ ܠܗ، ܐܢܐ ܘܕܝܢ ܕܐܟܝ ܒܬ ܡܘܕܝܢ ܩܐ ܕܝܗ: ܝܐ ܡܪܝܐ، ܐܢܐ ܒܐܬܝܐ ܝܘܢ ܠܟܣܠܘܟ. ܐܢܐ ܡܪܝܥܐ ܝܘܢ ܦܓܪܢܐܝܬ ܘܪܘܚܢܐܝܬ. ܚܛܝܬܝ ܕܠܐ ܡܢܝܢܐ ܝܢܐ. ܐܢܐ ܐܚܟܝ ܩܡ ܕܝܘܟ ܚܛܐ ܠܝ، ܠܐ ܐܝܟ ܒܠܚܘܕܝܟ ܚܛܝܬ. ܐܢܐ لوحدك ܝܐ ܡܪܝܐ، ܐܝܟ ܕܐܡܪܚ، أخطأت، لك أخطأت. ܩܐ ܕܝܘܟ ܝܐ ܡܪܝܐ، ܐܢܐ ܩܡ ܕܝܘܟ ܐܢܐ ܚܛܐ ܠܝ ܝܐ ܡܪܝܐ، ܐܝܟ ܕܐܡܝܪܗ ܕܘܝܕ، ܡܙܡܘܪܐ ܕ51. ܐܢܐ ܚܛܝܐ ܝܘܢ، ܦܚܠ ܠܝ ܝܐ ܡܪܝ ܘܐܠܗܝ. ܗܝܪܝ ܕܚܝܢ ܚܝ̈ܐ ܚܕܬܐ، ܗܝܪܝ ܕܩܪܒܢܢ ܟܣܠܘܟ ܒܚܝ̈ܐ ܕܟܝ̈ܐ. ܡܫܝܚܐ ܒܠܟܐ ܠܐ ܓܘܘܒ ܠܘܟ، ܐܝܢܐ ܒܫܡܥܝܘܟ ܝܠܗ، ܐܝܢܐ ܒܬ ܚܙܝܬ ܝܘܡ ܩܐ ܝܘܡ ܐܢܬ ܚܝܘܟ ܦܝܫܐ ܡܫܘܚܠܦܐ، ܣܒܒ ܝܠܗ ܕܘܟܬܘܪ، ܒܬ ܒܣܡ ܠܘܟ ܡܢ ܦܓܪܘܟ ܘܡܢ ܪܘܚܘܟ. ܗܝ ܐܚܪܬܐ ܝܠܗ ܕܩܒܠܚ ܩܐ ܡܫܝܚܐ ܒܟܠ نصائح ܕܝܗܒܠ ܠܗܘܢ ܩܐ ܕܝܢ. ܕܐܡܪܝ، ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ. ܠܐ ܝܠܗ ܐܚܟܝ ܐܢܐ ܐܡܪܢ ܒܣܡ ܠܝ ܘ that's it. ܠܐ، ܓܪܓ ܐܢܐ ܬܡܡܢ. ܕܘܟܬܘܪ ܐܝܡܢ ܕܐܙܠܬ ܟܣܠܗ ܒܐܡܪ ܩܐ ܕܝܘܟ، okay، ܐܢܐ ܚܙܐ ܠܝ ܡܪܥܘܟ ܡܘܕܝ ܝܠܗ، ܓܪܓ ܝܗܒܢܘܟ ܐܢܐ ܗܒ̈ܐ، ܓܪܓ ܫܩܠܬ ܠܗܘܢ. ܐܢ ܠܐ ܫܩܠܢ ܠܗܘܢ ܠܐ ܒܣܡܢ. ܡܫܝܚܐ ܙܐ ܐܝܡܢ ܐܡܪܐ ܝܠܗ ܩܐ ܕܝܝ، ܐܢ ܡܚܒܝܬܘܢ ܠܝ، ܡܚܒܬ ܠܝ ܦܘܩܕܢ̈ܝ ܢܛܘܪ، ܓܪܓ ܐܢܐ ܢܛܪܢ ܩܕ ܡܨܢ ܦܓܪܝ ܘܪܘܚܝ ܙܐ ܦܝܫܝ ܕܟܝ̈ܐ ܘܬܘܡܙ̈ܐ. ܚܪܬܐ ܓܪܓ ܗܘܐ ܠܝ trust، ܓܪܓ ܗܘܐ ܠܝ ثقة ܒܝܗ، ܩܕ ܐܢ ܗܡܙܡܢܗ ܐܡܪܗ، ܐܢܐ ܒܬ ܒܣܡܢ، ܐܝܟ ܕܐܡܝܪܗ ܩܐ ܕܐܗܐ ܐܢܫܐ ܩܘܫ ܩܘܫܘܝܬܘܟ ܘܚܕܘܪ. ܓܪܓ ܗܡܢܢ ܩܕ ܗܘ ܡܨܝܢܐ ܝܠܗ. ܐܢܐ ܝܢܐ ܡܢܕܝܢ̈ܐ ܕܐܚܢܢ ܡܨܚ ܡܬܚ ܠܗܘܢ ܩܐ ܡܫܝܚܐ. ܘܕܐܗܐ ܠܐ ܙܕܥܚ ܡܘܚܒ̈ܝ، ܐܝܟ ܚܕ ܒܟܬܒܐ ܝܠܗ ܒܐܡܪܐ، ܠܐ ܙܕܥܬ ܩܪܬ ܠܗ ܟܬܒܐ ܩܕܝܫܐ. ܫܒܘܩ ܐܠܗܐ ܥܒܕ ܠܗ ܐܝܐ عملية جراحية ܩܐ ܕܝܘܟ. ܫܒܘܩ ܐܠܗܐ ܥܒܪ ܓܘ ܚܝܘܟ، ܥܒܪ ܓܘ ܚܝܚ، ܠܐ ܙܕܥܚ. ܫܒܘܩ ܗܘ ܥܒܪ ܘܨܚܨܐ ܠܢ، ܚܙܐ ܠܢ ܡܘܕܝ ܝܘܚ ܣܢܝܩܐ، ܡܘ ܠܐ ܝܘܚ ܣܢܝܩܐ. ܚܙܐ مشاكل ܕܝܢ، ܚܙܐ سلوك ܕܝܢ، attitudes ܕܝܢ، ܟܠܗ. ܘܗܡܘܢܐ ܝܘܢ ܐܢ ܗܡܢܚ ܒܝܗ، ܦܠܛܐ ܕܝܗ ܒܬ ܗܘܝܐ ܐܣܝܘܬܐ، ܒܣܡܬܐ، ܡܠܝܘܢ ܩܡ 100 ܩܐ 100. ܣܒܒ ܗܡܙܡܢ ܕܐܠܗܐ ܝܠܗ، ܐܝܟ ܕܐܡܪܐ ܝܠܗ ܥܒܪ̈ܝܐ ܩܐ ܕܝܢ 4:12، ܐܡܪܐ ܝܠܗ ܗܡܙܡܢ ܕܐܠܗܐ ܝܠܗ ܐܝܟ ܣܝܦܐ ܡܪܐ ܬܪܝ ܦܘܡ̈ܐ. ܐܝܟ ܣܝܦܐ ܡܪܐ ܬܪܝ ܦܘܡ̈ܐ، ܒܬ ܒܣܡܐ ܠܢ ܡܢ ܟܠ ܚܕ ܕܪܬ ܘܡܢ ܟܠ ܚܕ ܡܪܥܐ ܕܐܝܬܠܢ ܦܓܪܢܐܝܬ، ܐܝܟ ܕܐܡܝܪܝ، ܪܘܚܢܐܝܬ. ܡܢ ܩܕܡ ܚܬܡܢ، ܦܠܛܢ ܡܢܕܪܫ ܚܕ ܦܣܘܥܬܐ ܙܥܘܪܬܐ ܘܒܕܥܪܢ ܟܣܠܘܟܘܢ. ܡܘܚܒ̈ܝ، ܒܕܝܪܐ ܡܢܘܟܘܢ ܩܕ ܚܬܡܢ ܕܐܗܐ ܚܠܩܬܐ، ܘܐܗܐ ܚܠܩܬܐ ܕܐܕܝܘܡ ܩܦܠܐܘܢ ܝܘܚܢܢ 5، ܡܢ ܓܪܓܐ ܕ1 ܗܠ 14. ܗܕܝܐ ܩܕ ܚܬܡܢ ܒܬ ܐܬܢ ܐܚܟܝ ܠܕܗܘ ܓܪܓܐ ܐܚܪܝܐ. ܐܝܡܢ ܕܡܫܝܚܐ، ܓܪܓܐ ܐܚܪܝܐ ܝܠܗ ܕ14 ܡܥܢܝܐ ܓܘ ܕܐܗܐ ܩܪܝܬܝ. ܐܝܡܢ ܡܫܝܚܐ ܒܣܘܡܐ ܝܠܗ ܩܐ ܕܐܗܐ ܐܢܫܐ ܘܐܗܐ ܐܢܫܐ ܐܬܝܐ ܝܢܐ ܝܗܘܕܝ̈ܐ ܒܐܡܪܐ ܩܐ ܕܝܗ ܟܐ ܝܠܗ ܗܘ ܕܩܡ ܒܣܡ ܠܘܟ، ܘܠܐ ܝܗܘܐ ܒܝܕܥܝܐ ܣܒܒ ܡܫܝܚܐ ܓܢܝܐ ܝܗܘܐ ܒܐܡܪܐ ܬܡܐ ܓܘ ܐܢܫ̈ܐ. ܓܘ ܓܪܓܐ ܕ14 ܒܐܡܪܐ ܝܠܗ، ܒܬܪ ܕܐܢܝ ܡܘܫܟܚ ܠܗ ܝܫܘܥ ܒܗܝܟܠܐ ܩܐ ܕܗܘ ܐܢܫܐ ܕܩܡ ܒܣܡ ܠܗ، ܐܡܝܪܗ ܩܐ ܕܝܗ: ܗܐ ܒܣܝܡܐ ܝܘܬ، ܡܢܕܪܫ ܠܐ ܚܛܬ، ܕܠܐ ܗܘܝܐ ܠܘܟ ܡܢܕܝ ܒܘܫ ܣܪܝܐ ܡܢ ܕܗܘ ܩܕܡܝܐ. ܘܓܪܓܐ ܕ15 ܒܐܡܪܐ ܝܠܗ: ܙܝܠ ܠܗ ܗܘ ܐܢܫܐ ܡܢܕܪܫ ܐܡܝܪܗ ܠܝܗܘܕܝ̈ܐ ܕܝܫܘܥ ܗܘܐ ܗܘ ܕܩܡ ܒܣܡ ܠܝ. ܒܐܡܪܐ ܝܠܗ، ܝܥܢܝ، ܗܐ ܒܣܡ ܠܘܟ. ܠܐܟܐ ܡܫܝܚܐ، ܓܪܓܐ ܕ14، ܒܥܐ برأت، ܝܥܢܝ، ها أنت قد برأت، ܝܥܢܝ، you have been healed، ܐܝܟ ܕܐܡܪܚ، ܦܪܩ ܠܘܟ. ܗܘ ܡܪܥܐ ܕܐܝܬ ܗܘܐ ܠܘܟ ܐܢܐ ܒܘܣܡ ܠܝ ܩܐ ܕܝܘܟ. ܘܠܐ ܣܦܪܬ ܐܚܪܢܐ ܠܐ ܕܥܪܬ ܠܕܗܘ ܡܪܥܘܟ. ܐܝܢܐ ܚܕ ܡܢܕܝ ܒܛܠܒܢ ܡܢܘܟ. ܡܫܝܚܐ ܒܐܡܪܐ ܝܠܗ: ܠܐ ܗܘܝܬ ܚܛܬ ܡܢܕܪܫ. ܠܐ ܚܛܬ. ܠܐ ܥܒܕܬ ܚܛܝܬܐ ܡܢܕܪܫ. ܣܒܒ ܐܝܟ ܕܐܡܝܪܝ ܒܫܪܝܬܐ، ܡܪܥܐ ܕܐܘܐ ܐܢܫܐ ܝܗܘܐ ناتج ܡܢ ܚܛܝܬܐ. Results ܕܝܗ، ܣܒܒ ܕܝܗ، cause ܕܝܗ ܝܗܘܐ ܡܢ ܚܛܝܬܐ. ܒܐܡܪܐ ܠܐ ܚܛܬ، ܩܕ ܠܐ ܗܘܬ ܐܬܝܐ ܠܘܟ ܚܕ ܡܢܕܝ ܒܘܫ ܚܪܒܐ. ܩܐ ܡܪܝܡ ܡܓܕܠܝܬܐ، ܐܝܡܢ ܡܪܢ ܩܡ ܦܚܠ ܠܗ، ܐܡܝܪܗ ܚܘܫ ܡܢܕܪܫ ܠܐ ܚܛܝܬ. ܡܫܝܚܐ ܟܐ ܦܚܠ ܠܢ، ܚܛܝܬ̈ܐ ܡܫܒܩ ܠܗܘܢ. ܟܐ ܡܚܒ ܠܢ ܐܘܦ ܐܢ ܝܘܚ ܚܛܝ̈ܐ، ܐܝܢܐ ܚܛܝܬܐ ܟܐ ܣܢܝ ܠܗ. ܐܝܢܐ ܐܝܡܢ ܕܟܐ ܦܚܠ ܠܢ، ܠܐ ܐܡܪ okay ܐܢܐ ܦܚܠܢ ܠܘܟ، ܐܝܢܐ ܚܘܫ ܕܘܪ ܡܢܕܪܫ ܠܕܐ ܚܛܝܬܘܟ. ܠܐ، ܠܐ، ܠܐ. ܐܡܪ ܡܢܕܪܫ ܠܐ ܚܛܬ، ܐܝܟ ܕܐܡܝܪܗ ܩܐ ܡܪܝܡ. ܡܢܕܪܫ ܠܐ ܚܛܝܬ، ܐܘܦ ܩܐ ܕܐܗܐ ܐܢܫܐ. ܚܙܝ، ܐܢܐ ܩܡ ܒܣܡܢ ܠܘܟ، ܐܝܢܐ ܡܢܕܪܫ ܠܐ ܚܛܬ. ܕܠܐ ܐܬܝܐ ܠܘܟ ܚܕ ܡܢܕܝ ܒܘܫ ܚܪܒܐ ܡܢ ܕܗܝ ܩܕܡܝܬܐ. ܘܠܐܟܐ ܐܝܡܢ ܕܐܡܝܪܗ ܐܢܐ ܩܡ ܒܣܡܢ ܠܘܟ، ܦܪܩ ܠܗ. ܐܚܪܢܐ ܡܫܝܚܐ 100% ܝܗܒ ܠܗ guarantee ܩܐ ܕܐܗܐ ܐܢܫܐ، ܩܕ ܐܬܝ ܡܪܥܘܟ ܦܝܫܐ ܝܠܗ ܒܣܝܡܐ. ܒܠܟܐ ܚܕܟܡܐ ܐܢܫ̈ܐ ܐܢ ܕܐܬܝ ܗܘܘ ܕܪܝ ܗܘܘ ܠܗܘܢ ܓܘ ܡܝ̈ܐ ܩܕܡܝܬܐ، ܒܣܡܝ ܗܘܘ ܩܐ ܚܕ ܥܕܢܐ، ܚܪܬܐ ܡܢܕܪܫ ܕܥܪܝ ܗܘܘ ܠܡܪܥܐ. ܐܝܢܐ ܒܣܡܬܐ ܕܝܫܘܥ ܦܪܝܫܬܐ ܝܠܗ ܡܢ ܒܣܡܬܐ ܕpool، ܝܢ ܗܝ ܒܘܪܟܐ، ܝܢ ܗܝ ܡܝ̈ܐ. ܗܡܙܡܬܐ ܕܡܫܝܚܐ ܕܐܡܝܪܗ ܡܢܕܪܫ ܕܠܐ ܚܛܬ، ممكن ܒܬ ܡܝܬܝܐ ܠܢ ܠܬܠܬܐ ܡܢܕܝܢ̈ܐ، ܡܠܦܐ ܠܢ ܬܠܬܐ ܡܢܕܝܢ̈ܐ. ܐܝܟ ܕܐܡܝܪܝ، ܚܕ ܣܒܒ ܕܝܗ ܝܗܘܐ ܚܛܝܬܐ، ܘܚܛܝܬܐ ܝܠܗ ܗܡܫܐ ܕܪܩܘܒܠ ܕܪܙܝܐ ܕܐܠܗܐ، ܘܗܡܫܐ ܝܠܗ تمرد، تمرد ܕܪܩܘܒܠ ܕܐܠܗܐ ܝܠܗ. So، ܗܡܫܐ ܚܛܝܬܐ ܓܪܓ ܪܚܩܚ ܡܢܗ، ܩܕ ܠܐ ܢܦܠܚ ܠܐ ܒܡܪܥܐ ܕܦܓܪܐ ܘܠܐ ܒܡܪܥܐ ܕܪܘܚܐ. ܘܐܝ ܕܬܪܝ ܝܠܗ ܩܕ ܐܢ ܚܕ ܐܢܫܐ ܡܪܝܥܐ ܝܠܗ ܘܒܣܡܐ ܝܠܗ، ܪܘܚܐ ܕܩܘܕܫܐ ܒܣܘܡܗ ܝܠܗ، ܡܪܝܐ ܒܣܘܡܗ ܝܠܗ، ܓܪܓ ܗܘܐ ܗܫܝܪ ܕܠܐ ܕܥܪ ܡܢܕܪܫ ܠܚܛܝܬܐ. ܗܘܐ ܗܫܝܪ ܕܠܐ ܢܦܠ ܡܢܕܪܫ ܓܘ ܚܛܝܬܐ. ܩܕ ܡܘܕܝ؟ ܠܐ ܐܬܝܐ ܠܗ، ܐܝܟ ܕܐܡܝܪܗ ܩܐ ܕܐܗܐ ܐܢܫܐ، ܚܕ ܡܢܕܝ ܒܘܫ ܚܪܒܐ. ܘܐܝ ܕܬܠܬܐ ܝܠܗ ܩܕ ܐܢ ܚܕ ܐܢܫܐ ܒܣܡ ܠܗ ܡܢ ܟܠ ܡܢܕܝ، ܡܪܝܐ ܩܡ ܒܣܡ ܠܗ ܡܢ مشاكل ܕܒܝܬܘܬܗ، ܡܢ ܟܠ ܡܢܕܝܢ̈ܐ، ܐܢ ܕܥܪ ܟܦܪ ܒܐܠܗܐ ܡܢܕܪܫ، ܝܥܢܝ deny ܥܒܕ، إنكار ܥܒܕ ܩܐ ܐܠܗܐ ܘܚܝܐ ܓܘ ܚܛܝܬܐ، ܗܝ ܥܕܢܐ ܠܐ ܐܚܟܝ ܦܓܪܢܐܝܬ ܘܪܘܚܢܐܝܬ ܒܬ ܬܠܩ، ܐܠܐ ܐܘܦ ܡܘܬܐ ܘهلاك، ܝܥܢܝ destruction ܒܬ ܐܬܝ ܠܗ. ܘܐܝܢ ܒܘܫ ܡܙܕܝܢܬܐ ܝܠܗ. ܝܥܢܝ ܒܠܟܐ ܡܪܥܐ ܕ38 ܫܢ̈ܐ ܐܢܫܐ ܒܬ ܒܣܡ، ܐܝܢܐ ܡܘܬܐ ܐܒܕܝܢܝܐ ܠܝܬ ܠܗ ܒܣܡܬܐ. ܝܠܗ ܢܘܪܐ ܕܠܥܠܡ. ܘܚܕܟܡܐ ܓܗ̈ܐ، ܐܝܟ ܕܐܡܝܪܝ، ܩܕ ܐܠܗܐ ܒܠܟܐ ܒܬ ܡܢܦܠ ܠܢ، ܒܬ ܢܦܠܚ ܓܘ ܓܘܪܒܐ ܦܪܝܫܐ ܦܪܝܫܐ ܕܡܪܥܐ ܕܦܓܪܐ، ܐܝܢ ܐܚܟܝ ܝܠܗ ܩܕ ܒܣܡ ܪ̈ܘܚܬܐ ܕܝܢ. ܩܕ ܒܣܡ ܠܪ̈ܘܚܬܐ ܕܝܢ. ܒܬ ܢܦܠܚ ܓܘ ܡܪܥܐ، ܐܝܢܐ ܩܕ ܒܣܡ ܠܪ̈ܘܚܬܐ ܕܝܢ. ܕܥܪܚ ܬܘܒܚ ܘܚܝܚ ܠܓܒܐ ܕܡܪܝܐ ܒܩܕܝܫܘܬܐ. ܩܐ ܒܘܬ ܕܐܗܐ ܐܚܢܢ ܚܕܟܡܐ ܓܗ̈ܐ ܓܪܓ ܫܩܠܚ استفادة، ܝܥܢܝ ܪܓܫܚ ܩܕ ܗܘ ܡܪܥܐ ܕܝܢ ܝܗܘܐ ܩܕ ܐܠܗܐ ܒܥܝ ܠܢ ܩܕ ܕܥܪܚ ܠܟܣܠܗ، ܣܒܒ ܒܥܝ ܠܢ، ܟܐ ܡܚܒ ܠܢ، ܝܠܗ ܒܒܐ ܡܪܚܡܢܐ. ܐܗܐ ܗܡܙܡܬܐ ܕܡܫܝܚܐ ܐܡܝܪܗ، ܗܘܝ ܗܫܝܪ ܕܠܐ ܕܥܪܬ ܡܢܕܪܫ، ܠܐ ܚܛܬ، ܕܠܐ ܗܘܝܐ ܠܘܟ ܚܕ ܡܢܕܝ ܒܘܫ ܚܪܒܐ ܡܢ ܩܕܡܝܬܐ. ܚܕܟܡܐ ܡܠܦܢ̈ܐ ܒܚܫܒܢ ܝܫܘܥܕܕ، ܕܝܗܘܐ ܐܦܣܩܘܦܐ ܓܘ ܥܕܬܐ ܕܝܢ، ܝܗܒܠܗ ܝܠܗ ܚܕ ܢܘܗܪܐ، ܝܗܒܠܗ ܝܠܗ commentaries ܕܝܗ ܒܘܬ ܝܘܚܢܢ، ܒܐܡܪܐ ܝܠܗ، ܩܡܘ ܡܫܝܚܐ ܐܡܝܪܐ ܠܗ ܐܝܐ ܗܡܙܡܬܐ ܩܐ ܕܐܗܐ ܐܢܫܐ؟ ܣܒܒ ܐܗܐ ܐܢܫܐ، ܐܝܟ ܕܝܠܗ ܐܘܢ ܦܫܘܩܗ، ܝܕܥܝܬܘܢ ܡܢܝ ܝܠܗ. ܐܝܡܢ ܩܦܠܐܘܢ 18 ܒܩܪܝܐ ܝܘܚ، ܒܬ ܚܙܚ ܩܕ ܥܕܢܐ ܕܡܫܝܚܐ ܦܝܫܐ ܝܠܗ ܕܒܝܩܐ، ܝܘܚܢܢ 18 ܘܓܪܓܐ ܕ22، 22 ܘ23. ܡܫܝܚܐ ܦܝܫܐ ܝܠܗ ܕܒܝܩܐ، ܘܟܠܝܐ ܝܠܗ ܐܚܪܢܐ محاكمة ܥܒܕܘܢܐ. ܓܘ ܝܘܚܢܢ 18 ܘܓܪܓܐ ܕ22 ܒܐܡܪܐ ܝܠܗ، ܐܚܪܢܐ ܕܘܠܗ ܒܩܘܪܘܢܐ، ܩܕ محاكمة ܕܝܢܐ ܥܒܕܘܢܐ، ܒܐܡܪܐ ܟܕ ܐܢܐ ܐܡܝܪܗ، ܚܕ ܡܢ ܦܪ̈ܫܐ ܝܢ ܢܛܘܪ̈ܐ ܝܢ ܦܘܠܝܣ̈ܐ ܕܫܩ ܐܡܪܚ ܠܗ، ܟܠܝܐ ܝܗܘܐ، ܒܐܡܪܐ ܡܚܐ ܠܗ ܥܠ ܦܬܐ ܕܝܫܘܥ، ܐܡܝܪܗ ܐܠܗ: ܗܕܟܐ ܒܝܗܒܐ ܝܘܬ ܓܘܘܒ ܠܓܘܪܐ ܕܟܗܢ̈ܐ؟ ܣܒܒ ܓܘܪܐ ܕܟܗܢ̈ܐ ܗܘܐ ܠܗ ܒܩܘܪܐ ܩܐ ܡܪܢ ܒܪܘܢܐ ܕܐܠܗܐ ܝܘܬ ܘܫܪܟܐ ܕܡܢܕܝܢ̈ܐ. ܐܚܪܢܐ ܡܫܝܚܐ ܓܘܘܒܐ ܝܠܗ، ܐܘܐ ܡܚܝܐ ܝܠܗ ܟܦܘܠܐ ܓܘ ܦܬܐ ܕܡܪܢ. ܓܪܓܐ ܕ23، ܡܫܝܚܐ ܒܐܡܪܐ ܝܠܗ ܩܐ ܕܗܘ ܐܢܫܐ ܕܩܡ ܡܚܝ ܠܗ: ܐܢ ܒܝܫܘܬܐ ܗܘܡܙܡ ܠܝ، ܗܠ ܣܗܕܘܬܐ ܒܘܬ ܒܝܫܬܐ. ܝܥܢܝ، ܩܡܘ ܩܡ ܡܚܬ ܠܝ؟ ܘܐܢ ܨܦܝܝ، ܒܐܡܪܐ ܝܠܗ، ܩܡܘܕܝ ܩܡ ܡܚܬ ܠܝ؟ ܐܢ ܐܢܐ ܚܕ ܡܢܕܝ ܚܪܒܐ ܐܡܝܪܝ، ܡܚܙܝ ܗܠ ܣܗܕܘܬܐ ܩܕ ܐܢܐ ܚܕ ܡܢܕܝ ܚܪܒܐ ܐܡܝܪܝ. ܘܐܢ ܝܗܘܐ ܨܦܝܝ، ܩܡܘ ܩܡ ܡܚܬ ܠܝ؟ ܢܘܗܪܐ ܕܝܫܘܥܕܕ ܒܐܡܪܐ ܝܠܗ، ܐܘܐ ܐܢܫܐ ܕܡܚܝ ܠܗ ܟܦܘܠܐ ܓܘ ܦܬܐ ܕܡܪܢ، ܝܗܘܐ ܐܘܐ ܐܢܫܐ ܕܡܫܝܚܐ ܩܡ ܒܣܡ ܠܗ. ܘ38 ܫܢ̈ܐ، 38 ܫܢ̈ܐ ܕܝܗܘܐ ܕܪܝܐ ܩܡ ܦܘܠ ܘܣܦܪ ܗܘܐ ܩܕ ܡܝ̈ܐ ܡܓܘܓܝ ܗܘܘ ܠܗ. ܐܝܡܢ ܕܡܫܝܚܐ ܓܘ ܝܘܚܢܢ 5:14 ܒܐܡܪܐ ܝܠܗ، ܩܡ ܚܙܐ ܠܗ ܘܐܡܝܪܗ ܩܐ ܕܝܗ ܠܐ ܚܛܬ ܡܢܕܪܫ، ܕܠܐ ܐܬܝܐ ܠܘܟ ܡܢܕܝ ܒܘܫ ܚܪܒܐ ܡܢ ܩܕܡܝܬܐ. ܒܐܡܪܐ ܐܘܐ ܝܗܘܐ ܐܝܡܢ ܓܘ محاكمة ܕܡܪܢ ܡܚܝܐ ܝܠܗ ܟܦܘܠܐ ܓܘ ܦܬܐ ܕܡܪܢ. ܘܒܐܡܪܐ ܒܕܝܪܐ ܝܠܗ ܡܢܕܪܫ ܠܕܗܘ ܡܪܥܗ ܘܡܢܕܪܫ ܦܝܫܐ ܝܠܗ ܪܘܦܝܐ ܩܡ ܕܗܝ ܦܘܠ، ܣܦܪ ܗܘܐ ܩܕ ܐܢܫܐ ܡܝ̈ܐ ܡܓܘܓܝ ܗܘܘ ܠܗ، ܩܕ ܡܠܐܟܐ ܡܝ̈ܐ ܡܓܘܓ ܗܘܐ ܠܗܘܢ، ܩܕ ܚܕ ܐܢܫܐ ܫܩܠ ܗܘܐ ܘܕܪܝ ܗܘܐ ܠܗ ܬܡܐ. ܚܙܝܡܘܢ، ܡܫܝܚܐ ܒܘܣܡ ܠܗ، ܐܝܢܐ ܗܘ ܡܘܦܪܥ ܠܗ ܩܐ ܡܫܝܚܐ ܟܦܘܠܐ ܓܘ ܦܬܗ ܘܕܥܪܗ ܠܕܢܚܝܐ ܩܕܡܝܬܐ. ܠܐ ܚܛܬ، ܩܕ ܠܐ ܕܥܪܐ ܗܘܝܐ ܩܐ ܕܝܘܟ ܒܘܫ ܚܪܒܐ ܡܢ ܩܕܡܝܬܐ، ܐܝܢܐ ܠܐ ܡܨܝܬ ܠܗ. So ܩܐ ܒܘܬ ܕܐܗܐ، ܡܘܚܒ̈ܝ، ܚܛܝܬܐ ܗܡܫܐ ܒܬ ܡܪܚܩܐ ܠܢ ܡܢ ܓܒܐ ܕܐܠܗܐ. ܚܛܝܬܐ ܒܬ destroy ܒܬ ܥܒܕܐ ܠܢ. ܗܘܚ ܗܫܝܪ. ܐܢ ܒܗܝܡܢܘܬܐ ܟܠܝܐ ܝܘܚ، ܗܘܚ ܗܫܝܪ، ܠܐ ܫܩܠܚ ܫܘܗܪܐ ܕܠܐ ܢܦܠܚ. ܐܢ ܬܘܒ ܠܢ، ܠܐ ܕܥܪܚ ܡܢܕܪܫ ܚܛܚ، ܩܕ ܠܐ ܗܘܝܐ ܒܘܫ ܣܪܝܬܐ ܩܐ ܕܝܢ ܐܝܟ ܕܗܘܐ ܠܗ ܠܕܐܗܐ ܐܢܫܐ. ܡܪܢ ܒܪ̈ܚܡܗ ܓܘܪ̈ܐ، ܒܚܘܒܗ ܐܠܗܝܐ ܕܩܡ ܒܥܐ ܠܢ ܡܢ ܟܠ ܡܢܕܝ، ܗܘ ܗܝܪܢ ܕܟܠܚ ܒܨܦܝܘܬܐ، ܒܕܟܝܘܬܐ، ܒܩܕܝܫܘܬܐ، ܬܘܒܚ، ܦܝܫܚ ܒܪܝܐ ܡܢܕܪܫ، ܚܝ̈ܐ ܚܕܬܐ، ܘܚܝܚ ܥܡ ܕܡܪܢ ܡܫܝܚܐ ܒܕܟܝܘܬܐ ܘܒܩܕܝܫܘܬܐ، ܗܠ ܕܗܘ ܝܘܡܐ ܕܡܫܝܚܐ ܐܬܐ ܘܠܒܠ ܠܢ ܩܐ ܕܝܘܚ ܟܠܬܐ ܠܚܝ̈ܐ ܐܒܕܝܢܝ̈ܐ. ܚܬܡܢ ܗܡܙܡܬܝ ܒܕܐܗܐ ܨܠܘܬܐ ܩܕ ܟܠܢ ܡܢ ܐܘܕܠܐ ܨܠܚ ܠܗ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܫܟܘܪܘܟ ܝܘܚ ܝܐ ܡܪܢ ܝܫܘܥ ܡܫܝܚܐ ܩܕ ܐܕܝܘܡ ܒܫܦܩܬܘܟ ܒܢܥܡܬ ܕܝܘܟ ܩܡ ܗܝܪܬ ܠܢ ܩܕ ܐܢܝ ܗܡܙܡܢܘܟ ܫܡܥܚ ܠܗܘܢ ܘܦܪܡܝܚ ܠܗܘܢ ܝܐ ܡܪܝܐ. ܝܐ ܡܪܢ ܝܫܘܥ ܡܫܝܚܐ، ܐܢ ܨܠܡܢܚ ܘܬܚܡܢܚ، ܐܢܬ ܪܒܐ ܝܘܬ ܒܘܣܡܐ ܩܐ ܕܝܢ ܡܢ ܐܗܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ ܘܟܬܘܢ ܕܝܘܚ ܢܦܝܠܐ ܓܘܗ. ܗܝܪܢ ܝܐ ܡܪܝܐ، ܦܪܦܘܠܐ ܝܘܚ ܒܝܘܟ ܕܐܢܬ ܗܘܝܐ ܝܘܬ ܗܝܪܢܐ ܗܡܫܐ ܩܐ ܓܢܣܐ ܕܒܪܢܫܐ، ܣܒܒ ܒܥܝܬ ܠܢ ܠܥܠܠ ܡܢ ܟܠ ܡܢܕܝ. ܟܐ ܡܚܒܬ ܠܢ ܐܝܟ ܚܛܝ̈ܐ، ܐܝܢܐ ܟܐ ܣܢܬ ܠܢ ܚܛܝܬܐ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ ܩܕ ܐܢܬ ܒܘܣܡܢ ܝܘܬ ܒܬ ܒܣܡܬ ܠܢ ܘܐܡܝܢܐܝܬ ܝܘܬ ܥܡܢ ܘܓܘ ܐܝܩܘܝܬܢ ܝܘܬ ܥܡܢ. ܗܝܪܢ ܕܚܝܚ ܒܕܟܝܘܬܐ ܝܐ ܡܪܝܐ. ܘܐܝܡܢ ܕܒܝܗܒܢ ܝܘܬ ܚܠܥܬ̈ܐ ܦܪ̈ܝܫܐ ܦܪ̈ܝܫܐ، gifts ܕܝܘܟ ܕܐܚܢܢ ܠܐ ܡܢܫܝܚ ܠܗܘܢ، ܢܛܪ ܠܢ ܝܐ ܡܪܝܐ ܕܚܝܚ ܒܕܟܝܘܬܐ، ܕܗܘܚ ܒܥܒܕܐ ܪܙܝܘܟ ܟܠܗ ܝܘܡܢ̈ܐ ܕܚܝܢ، ܘܚܩܪܐ ܠܫܡܘܟ ܩܕܝܫܐ ܝܐ ܡܪܢ، ܕܡܓܕ ܐܢܬ ܝܘܬ ܐܣܝܐ ܫܪܝܪܐ، ܝܘܬ ܗܘ شافي، ܝܘܬ ܡܓܕ ܗܘ healer، ܩܕ ܒܣܘܡܐ ܝܠܗ ܓܢܬܢ ܘܪ̈ܘܚܬܢ. ܚܩܪܐ ܠܫܡܘܟ ܩܕܝܫܐ ܠܐܒܕ ܐܒܕܝܢ، ܐܡܝܢ. ܡܘܚܒ̈ܝ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܨܝܬܘܟܘܢ. ܒܚܝܠܐ ܕܐܠܗܐ ܒܬ ܗܘܝ ܠܝ ܚܠܩܝ̈ܬܐ ܐܚܪ̈ܢܐ ܒܬ ܗܡܙܡܢ ܥܡܘܟܘܢ. ܨܠܝܡܘܢ ܒܘܬ ܕܝܝ، ܚܛܝܐ ܝܘܚ، ܗܡܫܐ ܛܠܝܒܐ ܝܘܢ ܕܐܠܗܐ ܗܡܫܐ ܗܘܐ ܗܝܪܢܢ، ܩܕ ܡܨܚ ܐܢܐ ܘܐܚܬܘܢ ܫܡܥܚ ܠܗܘܢ ܗܡܙܡܢ̈ܐ ܕܝܗ ܘܚܝܚ ܒܗܡܙܡܢ̈ܐ ܕܡܪܝܐ ܒنعمة ܕܝܗ ܟܠ ܝܘܡܢ̈ܐ ܕܚܝܢ ܠܐܒܕ ܐܒܕܝܢ، ܐܡܝܢ. ܦܘܫܘܢ ܒܫܠܡܐ ܡܪܢܝܐ.